ܚܙܝܢ̈ܐ ܡܘܚܒ̈ܐ ܕܕܦܐ ܝܢ ܦܬܐ ܕܗܓܝܢܐ ܐܬܘܪܝܐ ܕالفيسبوك، ܫܠܡܐ ܠܘܟܘܢ. ܐܢܐ ܝܘܢ ܡܚܒܢܘܟܘܢ ܢܝܢܐ ܒܬܘܡܐ، ܢܝܢܐ ܒܠܡܨܘ، ܡܫܐܠ̈ܐ ܝܢ ܡܕܒܪܢܐ ܕܕܦܐ ܕܗܓܝܢܐ ܐܬܘܪܝܐ. ܝܠܗܘܢ ܡܢܝ ܕܥܒܕܢ ܚܕܐ ܡܩܒܠܢܘܬܐ، ܚܕ interview، ܥܡ ܡܝܩܪܐ ܡܝܟܐܝܠ ܒܢܝܡܝܢ، ܕܝܠܗ ܚܕ ܚܒܪܐ ܫܪܝܪܐ، ܩܕ ܝܠܗ ܒܚܕܐ ܣܥܪܘܬܐ ܠܐܟܐ ܡܢ ܢܘܗܕܪܐ، ܐܬܪܐ ܕܐܒܗ̈ܬܐ، ܘܐܬܝܐ ܝܠܗ ܠܐܟܐ ܒܚܕܐ ܣܥܪܘܬܐ ܘܒܛܠܒܐ ܝܢܐ ܡܢܢ ܩܕ ܥܒܕܚ ܚܕܐ ܡܩܒܠܢܘܬܐ ܥܡܗ، ܩܕ ܐܡܪܢ ܒܘܬ ܕܐܝܐ ܣܥܪܘܬܐ، ܡܘܕܝ ܝܠܗ، ܡܘܕܝ ܠܐ ܝܠܗ ܘܩܡܘܕܝ ܝܠܗ ܦܘܩܕܐ ܠܐܟܐ. ܐܝܐ ܬܟܪܙܬܐ ܐܚܪܬܐ، ܐܗܐ ܚܘܪܙܐ ܚܝܐ، ܦܪܣܐ ܝܘܚ ܩܬܘܟܘܢ ܡܨܥܝܘܬܐ ܕܕܦܐ ܢܘܠܝܐ ܕܗܓܝܢܐ ܐܬܘܪܝܐ، ܐܢܝ ܛܠܒ ܠܗܘܢ ܡܢܢ ܕܥܒܕܚ ܠܕܐܝܐ ܡܩܒܠܢܘܬܐ ܥܡ ܡܝܩܪܐ ܡܝܟܐܝܠ ܒܢܝܡܝܢ. ܡܝܩܪܐ ܡܝܟܐܝܠ، ܩܒܘܠܘܟ ܝܘܚ ܒܫܝܢܐ ܠܐܬܪܐ ܕܐܢܓܠܬܪܐ، ܘܪܒܐ ܒܚܕܝܐ ܝܘܚ ܕܗܘܬ ܥܡܢ. ܡܨܬ ܡܕܥܬ ܠܢ ܩܕ ܐܝܐ ܣܥܪܘܬܘܟ ܢܝܫܐ ܡܘܕܝ ܝܠܗ، ܐܝܡܢ ܝܬܘܢ ܐܬܝܐ، ܡܘܕܝ ܝܠܗ ܢܝܫܐ، ܝܗܒܝܬܘܢ ܠܢ ܚܕܐ ܚܝܪܬܐ ܓܘܢܝܬܐ ܠܕܐܗܐ ܡܢܕܝ. ܩܕܡܝܬܐ ܗܘܝܬ ܒܣܝܡܐ ܪܒܐ، ܒܣܝܡܐ ܪܒܐ ܩܐ ܚܒܪ̈ܘܬܝ ܓܘ ܗܓܝܢܐ ܐܬܘܪܝܐ ܕܝܗܒ ܠܢ ܐܝܐ ܦܪܣܬ ܘܛܠܒ ܠܗܘܢ ܐܘܐ مطلب، ܘܫܠܡܐ ܕܐܝܩܪܐ ܩܐ ܟܠܗ ܚܙܝܢ̈ܐ ܕܥܒܪܝ ܠܦܬܐ ܝܢ ܕܦܐ ܕܗܓܝܢܐ ܐܬܘܪܝܐ ܩܐ ܓܫܩܬܐ ܘܫܪܟܬܐ ܡܢܢ ܓܘ ܕܐܝܐ ܬܦܩܬܐ. ܢܝܫܐ ܕܐܬܝܬܝ ܝܠܗ ܠܫܪܟܬܐ ܓܘ ܚܕܐ ܕܘܪܬܐ ܕܪܫܝܬܐ، ܝܢ ܚܕ training course، ܚܕ دورة تدريبية، ܦܪܝܫܬܐ ܩܐ ܡܣܠܐ ܕܡܫܛܪܬܐ، ܕܐܡܪܚ ܕܠܫܢܐ، توثيق اللغة ܝܢ documentation ܕlanguage. ܕܗܠܒܬ ܦܝܫܬܐ ܝܠܗ ܡܘܪܝܙܬܐ ܒܝܕ ܚܕ ܚܘܪܙܐ ܫܡܐ ܕܝܗ ܝܠܗ ELDP، Endangered Language Documentation Project. ܕܐܘܐ ܝܠܗ ܚܕ ܚܘܪܙܐ ܓܘ، ܝܠܗ ܐܣܝܪܐ ܒܝܕ ܟܠܢܝܬܐ ܕܕܪ̈ܫܐ ܡܕܢܚܝ̈ܐ ܘܕܐܦܪܝܩܝ̈ܐ، ܝܢ كلية الدراسات الشرقية والأفريقية، ܐܣܝܪܐ ܝܢܐ ܓܘ University of London، ܒܝܬ ܨܘܒܐ ܕܠܢܕܢ. ܝܠܗ ܚܕ ܚܘܪܙܐ ܐܣܝܪܐ ܒܕܐܝܐ ܟܠܝܐ ܕܝܠܗ ܓܘ جامعة لندن، ܝܠܗ ܚܕ ܚܘܪܙܐ ܦܪܝܫܐ ܩܐ ܩܨܬܐ ܕܕܐܟܝ ܒܪܝܐ ܫܛܪܬܐ ܝܢ ܐܡܪܚ توثيق ܝܢ document ܕܠܫܢܐ. ܗܠܒܬ، ܘܦܚܠܬܐ، ܚܒܪܐ ܫܪܝܪܐ ܢܝܢܐ ܒܥܝܢ ܐܡܪܢ ܚܕ ܡܢܕܝ، ܒܠܟܐ ܕܗܘܐ ܣܢܝܩܬܐ ܚܕܟܡܐ ܫܘܦܢ̈ܐ ܕܓܘ ܪܒܐ ܐܪܝܟܬܐ ܗܡܙܡܢ، ܝܥܢܝ ܝܗܒܢ ܚܕܟܡܐ details ܒܘܬ ܕܐܢܐ ܩܨܬ̈ܐ، ܗܠܒܬ ܠܐ ܝܢܐ ܩܐܠܘܟ، ܡܢ ܣܒܒ ܐܢܬ ܝܘܬ ܚܕ ܡܢ ܒܘܫ، ܐܡܪܚ، ܕܐܝܬܠܘܟ ܝܕܥܬܐ ܘܝܘܬ ܓܘ ܕܐܘܐ ܫܘܠܐ، ܐܢܬ ܝܘܬ ܚܕ ܡܢ ܕܐܢܝ ܗܠܒܬ ܒܐܝܩܪܐ ܐܢܐ ܒܐܡܪܐ ܝܘܢ ܐܝܐ. ܐܝܢܐ ܒܠܟܐ ܕܐܡܪܚ ܚܕܟܡܐ ܡܢܕܝܢ̈ܐ ܙܘܕܢ̈ܐ ܝܢܐ ܩܐ ܚܙܝܢ̈ܐ ܕܐܝܐ ܬܦܩܬܐ، ܕܝܢܐ ܒܠܟܐ ܕܚܕܟܡܐ ܪܚܩܐ ܡܢ ܕܐܝܐ. ܗܠܒܬ ܐܘܐ ܚܘܪܙܐ ܚܕܟܡܐ ܦܝܫܐ ܝܠܗ ܫܢܬܝܐ، ܘܪܒܐ ܫܢ̈ܐ ܫܘܪܝܐ ܝܠܗ. ܐܘܐ ܚܘܪܙܐ ܝܗܒܠ grants ܝܢ منح ܦܪ̈ܝܫܐ ܦܪ̈ܝܫܐ، ܗܠܒܬ ܐܝܬܢ ܕܪ̈ܓܐ ܕܪ̈ܓܐ، ܚܕܟܡܐ ܝܢܐ ܩܐ ܫܩܠܢ̈ܐ ܕmasters، ܝܢܐ ܩܪܝܢ̈ܐ ܝܢ ܡܕܝܠܢ̈ܐ ܓܘ ܩܪܝܬܐ ܕܠܫܢ̈ܐ ܦܪ̈ܝܫܐ ܦܪ̈ܝܫܐ، linguistics ܝܥܢܝ، ܘܚܕܟܡܐ ܡܢܗ ܝܢܐ ܩܐ دكتوراه، ܘܐܝܬܢ ܡܢܗ ܝܢܐ ܗܠܒܬ ܩܐ ܠܐ، ܩܐ ܐܢܫ̈ܐ ܝܨܘܦ̈ܐ ܝܢ ܒܨܘܝ̈ܐ. ܐܝܬܠܗܘܢ ܚܘܒܐ، ܐܝܬܠܗܘܢ ܦܘܠܚܢܐ ܓܘ ܕܐܘܐ ܐܡܪܚ ܓܓܠܐ ܝܢ ܓܘ ܕܐܘܐ ܚܩܠܐ، ܡܨܝ ܐܘܦ ܐܢܝ ܡܩܪܒܝ. ܗܠܒܬ ܐܝܟ ܒܝܕܥܝܐ ܕܐܢܐ ܝܘܢ ܚܕ ܡܢ ܕܐܢܝ ܕܫܢܬܐ ܕܥܒܪܐ، ܝܥܢܝ ܝܕܥ ܠܝ ܒܘܬ ܕܐܘܐ ܚܘܪܙܐ، ܘܐܝܬܢ ܚܕ process، ܚܕ ܥܡܠܝܬܐ، ܘܐܝܬܢ ܚܕ application، ܗܠܒܬ ܡܠܝܐ ܠܝ ܘܡܘܩܪܒܐ ܠܝ. ܐܝܢܐ ܕܘܙܘܬܐ ܗܠܒܬ ܠܐ ܝܠܗ ܐܝܟ ܕܐܢܬ ܒܝܕܥܝܐ ܝܘܬ، ܠܐ ܝܠܗ ܚܕ ܡܢܕܝ ܦܫܝܛܐ ܩܕ ܦܝܫܐ ܩܒܝܠܬܐ ܐܝܐ application، ܡܢ ܣܒܒ ܐܢܝ ܐܝܬܠܗܘܢ ܚܕ ܣܝܥܬܐ ܪܒܐ ܪܘܝܚܬܐ ܕܐܢܫ̈ܐ ܝܠܝܦ̈ܐ ܝܕܘܥ̈ܐ ܕܐܬܘܝ ܡܛܝܡܢܝ ܠܗ ܘܝܕܥܝ ܩܕ، ܝܥܢܝ ܦܪܫܝ. ܒܠܟܐ ܕܐܡܪܚ ܐܡܝ̈ܐ ܐܢ ܠܐ ܝܢܐ ܐܠܦܝ̈ܐ ܐܢܝ ܡܩܪܒܝ ܩܕ ܫܩܠܝ ܗܕܟܐ grants. ܐܝܢܐ ܐܝܟ ܕܐܡܪܢ ܐܝܬܢ ܚܕܟܡܐ ܡܢܕܝܢ̈ܐ ܝܣܢܕܝ ܐܠܗ. ܗܘ ܡܢܕܝ ܩܕ ܗܘܢ ܫܪܝܪܐ ܓܠܝܐ ܕܝܗܘܐ ܗܝܪܢܐ ܩܐܠܝ ܝܗܘܐ ܗܘ ܚܘܪܙܐ ܕܦܠܝܚܐ ܝܘܚ ܡܚܕܕܐ ܐܢܐ ܘܡܝܩܪܘܬܘܟ، ܘܗܪ ܡܢ جامعة كامبريدج، ܐܝܟ ܡܝܩܪܐ Professor Jeffrey ܕܩܡ ܟܡܐ ܫܢ̈ܐ، ܐܝܬ ܗܘܐ ܗܘ ܚܘܪܙܐ ܕܡܫܛܪܬܐ ܕܒܩܪܝܐ ܝܘܚ MALDP، ܕܝܗܘܐ ܚܕ ܚܘܪܙܐ ܦܪܝܫܐ ܩܕ ܕܐܟܝ ܥܒܕܚ توثيق ܕܠܥܙܐ ܕܠܫܢܢ ܣܘܪܝܝܐ ܐܬܘܪܝܐ ܐܡܪܚ ܓܘ ܐܬܪܐ، ܘܒܬܟܪܐ ܝܘܬ ܒܚܫܒܢ ܩܕ ܩܡ ܟܡܐ ܫܢ̈ܐ ܚܕ ܬܪܝ ܕܘܪ̈ܝܬܐ ܥܒܝܕܐ ܝܘܬ ܩܐ ܚܕ ܡܢܝܢܐ ܕܚܒܪ̈ܘܬܐ ܓܘ ܐܬܪܐ، ܓܘ ܢܘܗܕܪܐ ܥܒܝܕ ܗܘܐ ܠܢ ܚܕ، ܐܢ ܒܬܟܪܐ ܝܘܬ، ܓܘ ܒܓܕܝܕܐ ܒܓܢܗ. ܐܢܝ ܝܢܐ ܚܕ ܡܢ ܕܐܢܝ ܡܫܪܟܢ̈ܐ. ܘܗܘ ܡܢܕܝ ܒܣܝܡܐ ܕܦܪܨܘܦܐܝܬ ܒܝܕܥܝܐ ܝܘܬ ܡܨܝܢ ܐܙܠܢ ܠܩܕܡܐ ܘܝܥܢܝ ܒܫܩܠ ܝܗܒܠܬܐ ܡܢܘܟ، ܡܢ ܡܝܩܪܘܬܐ ܕProfessor Jeffrey، ܩܕ ܡܨܝܐ ܝܘܚ ܩܐ ܕܗܘ ܡܬܚܐ ܚܝܫܐ ܣܘܓܠܢ ܚܕ ܡܢܝܢܐ ܐܢܫ̈ܐ، ܬܦܩܝܬ̈ܐ ܡܢ ܐܢܫ̈ܐ ܡܢ ܠܥܙ̈ܐ ܦܪ̈ܝܫܐ. ܗܠܒܬ ܟܠܗ ܐܢܝ ܝܗܘܘ ܗܝܪܢ̈ܐ ܩܕ ܐܢܐ ܡܘܚܙܝܢ ܩܕ ܦܠܝܚܢ ܓܘ ܕܐܘܐ ܚܩܠܐ. ܡܢܗ ܗܠܒܬ ܒܗܝܪܬܘܟ، ܒܗܝܪܬܐ ܕJeffrey ܩܕ ܐܝܬ ܣܢܝܩܘܬܐ ܩܕ ܚܕ ܫܘܬܐܣܐ ܐܡܪ ܐܚܢܢ ܝܗܒܠܐ ܝܘܚ ܣܢܕܬܐ ܘܥܒܕܐ ܝܘܚ support ܐܘܐ ܐܢܫܐ ܘܡܕܘܥܐ ܝܘܚ ܩܕ ܡܨܐ ܥܒܕ ܠܗ ܐܘܐ ܫܘܠܐ. ܟܠܗ ܐܢܝ ܝܗܘܐ ܚܕ process ܪܒܐ ܝܪܝܟܬܐ، ܐܝܢܐ ܗܘܝܐ ܝܢܐ ܗܝܪܢ̈ܐ ܩܕ ܫܡܝ، ܐܘ ܠܐ ܐܡܪܢ ܫܡܝ ܒܡܚܠܝܬܐ، ܚܘܪܙܐ ܕܝܝ، ܬܪܡܝܬܐ ܕܝܝ، project ܕܝܝ، ܕܝܘܢ ܡܘܩܪܒܐ، ܡܘܢܫܝܐ ܠܝ ܒܟܬ ܐܝ ܐܡܪܢ، ܡܘܩܪܒܐ ܝܘܢ ܩܕ ܐܢܐ ܓܪܘܒܐ ܝܘܢ ܥܒܕܢ ܫܛܪܬܐ ܝܢ توثيق ܠܥܙܐ ܕܬܡܢܝܐ ܡܬܘܬ̈ܐ ܕܢܗܠܐ. ܗܠܒܬ ܪܒܐ ܝܢܐ، ܒܠܟܐ ܚܕ ܒܩܪ ܐܢܘ ܩܡܘ ܢܗܠܐ، ܩܡܘ ܠܐ ܐܝܐ. ܪܒܐ ܣܒܒ̈ܐ ܗܠܒܬ ܐܝܬܢ ܩܡܘ ܓܘܒܐ ܠܝ ܠܥܙܐ ܕܢܗܠܐ. ܩܕܡܝܬܐ ܠܝܬ ܗܠܐ ܕܝܗ ܚܕ ܦܠܝܚܐ ܕܘܙܘܬܐ ܒܕܐܝܐ ܐܘܪܚܐ. ܕܬܪܝ، ܡܣܠܐ ܕܦܠܛܬܐ ܕܐܢܫ̈ܐ ܪܒܐ ܘܚܒܛܬܐ ܘܒܪܩܘܒܠ إنه ܓܘ ܡܬܘܬ̈ܐ ܕܢܗܠܐ ܠܐܕܝܘܡ ܝܘܡܐ ܐܝܬ ܚܕ ܚܡܝܬܐ ܨܦܝܝ، ܘܫܒܘܩ ܡܢ ܗܕܟ ܝܠܗ ܚܕ ܦܢܝܬܐ ܕܐܢܐ ܨܦܝܝ ܡܨܢ ܡܛܢ ܘܐܙܠܢ ܘܐܬܢ ܐܝܐ. ܡܘܩܪܒܐ ܝܘܢ ܐܘܐ ܚܘܪܙܐ ܘܦܝܫܐ ܝܠܗ ܩܘܒܠܐ. ܗܕܝܐ ܩܕ ܡܚܠܝܬܐ ܒܠܟܐ ܕܡܪܝܚܐ ܠܝ ܚܕܟܡܐ ܩܠܘܟ، ܩܕ ܐܘܐ ܚܘܪܙܐ ܡܝܢܐ ܠܐܝܬܘܬܐ، ܣܢܝܩܬܐ ܝܠܗ ܓܪܓ ܥܒܪܢ ܚܕ ܕܘܪܬܐ ܕܐܟܝ ܝܠܗ ܐܘܪܚܐ. ܐܘܪܚܐ ܕܦܠܚܬܐ ܕܐܘܐ ܫܘܠܐ. ܠܐ ܟܠ ܚܕ ܓܪܓ ܡܨܐ ܐܬܐ ܥܒܕ ܠܗ. ܡܢ ܗܕܟ ܐܢܐ ܠܐܟܐ ܝܘܢ ܓܘ ܚܕ ܕܘܪܬܐ ܕܡܚܙܐ ܠܝ، ܕܡܠܦܝ ܠܝ ܐܘܪܚܐ ܕܦܠܚܬܐ، ܐܦܢ ܐܝܬ ܠܝ ܚܕܟܡܐ ܡܢܕܝܢ̈ܐ ܐܣܝ̈ܐ ܪ̈ܫܝܐ ܒܐܘܪܚܐ ܕܡܝܩܪܘܬܘܟ، ܕܚܒܪ̈ܘܬܐ ܐܚܪ̈ܢܐ ܕܗܘܝܬܐ ܝܠܗ ܕܘܪܬܐ، ܐܝܢܐ ܐܝܐ ܝܠܗ ܡܚܙܘܝܐ ܚܕܟܡܐ ܡܢܕܝܢ̈ܐ ܒܘܫ ܡܨܚ ܐܡܪܚ ܙܘܕܢ̈ܐ، ܩܕ ܕܐܟܝ ܡܨܢ ܦܠܚܢ ܓܘ ܕܐܘܐ ܫܘܠܐ. So ܐܝܐ ܝܠܗ ܚܕ ܕܘܪܬܐ ܩܐ ܐܡܪܚ ܬܡܢܝܐ ܝܘܡܢ̈ܐ، ܡܫܘܪܝܐ ܝܠܗ ܡܢ ܝܘܡܐ 31 ܒܝܪܚܐ ܕܛܒܚ، ܒܦܪܩܐ ܝܠܗ ܝܘܡܐ ܕ7 ܒܐܝܠܘܠ. ܒܬܪ ܡܐ ܕܝܠܦܚ ܠܗܘܢ ܐܢܐ ܡܢܕܝܢ̈ܐ ܓܘ ܕܐܝܐ ܕܘܪܬܐ ܗܪ ܓܘ، ܝܥܢܝ ܒܝܬ ܨܘܒܐ ܕܠܢܕܢ، ܓܪܓ ܕܝܪܢ ܩܐ ܐܬܪܐ ܘܐܝܬ ܠܝ ܚܕ ܥܕܢܐ ܓܪܓ ܫܪܢ ܒܚܘܪܙܝ، ܘܩܐ ܚܕ ܫܢܬܐ ܐܘܐ ܚܘܪܙܝ ܓܪܓ ܦܪܩܢ. ܚܒܪܐ ܡܝܟܐܝܠ، ܝܥܢܝ ܒܥܝܚ ܝܕܥܚ ܡܢܕܝ ܩܕܡܝܐ، ܩܡܘܕܝ ܝܬܘܢ ܒܚܙܝܐ، ܝܥܢܝ ܐܝܬܢ ܩܐ ܛܘܦܣܐ ܒܥܝܢ ܒܩܪܢ ܗܕܟܐ، ܐܝܬܢ ܡܠܫܢܢ̈ܐ ܕܡܕܠܘܠܐ ܝܢܐ، يختصون، specialize، ܒܡܫܛܪܬܐ ܕܠܥܙܐ ܕܣܘܪܬ، ܩܕ ܝܢܐ ܓܘ ܡܥܪܒܐ. ܟܡܐ ܝܠܗ ܐܠܨܝܬܐ ܩܕ ܠܫܢܐ ܦܐܫ ܡܘܫܛܪܐ، ܠܥܙܐ ܦܝܫܝ ܡܘܫܛܪ̈ܐ ܡܢ ܐܢܫ̈ܐ ܕܓܘ ܐܬܪܐ ܘܓܘ ܐܬܪܐ؟ ܗܠܒܬ ܚܕ ܡܢ ܒܘܩܪ̈ܐ ܪܒܐ ܒܘܫ ܐܢܢܩܝܐ، ܚܕ ܡܢ ܕܪܫܐ ܒܘܫ ܐܢܢܩܝܐ ܕܝܘܚ ܝܠܝܦܐ ܠܗ، ܩܕ ܟܡܐ ܕܐܝܬ ܚܕ ܡܪܐ ܕܝܕܥܬܐ، ܡܪܐ ܕܝܘܠܦܢܐ، ܒܐܡܪܚ ܡܣܠܐ ܝܢ ܝܘܠܦܢܐ ܕܠܫܢܐ ܪܒܐ ܥܡܘܩܐ، ܟܕ ܝܠܗ ܫܘܠܐ ܕܝܗ، ܐܝܢܐ ܡܢܕܪܫ ܪܒܐ ܒܘܫ ܐܢܢܩܝܬܐ ܝܠܗ ܕܚܕ ܡܢ ܒܢܘܢ̈ܐ ܕܗܘ ܥܡܐ ܒܓܢܗ ܕܝܗ، ܗܘ ܗܘܐ، ܐܡܪܚ، ܝܥܢܝ ܓܘ ܡܫܛܪܬܐ ܕܗܕܟܐ، ܝܥܢܝ ܐܡܪܚ ܫܛܪܬܐ ܕܠܫܢܐ. ܩܡܘ؟ ܒܦܫܝܛܘܬܐ، ܡܢ ܣܒܒ ܐܢܐ ܚܕ ܗܡܙܡܢܐ ܕܐܘܐ ܠܫܢܐ، ܐܡܪܚ ܐܪܝܟܬܐ ܕܝܗ، ܐܘܪܚܐ ܕܗܡܙܡܬܐ ܕܝܗ، ܐܘܪܚܐ ܕܫܩܠ ܝܗܒܠܬܐ ܕܐܢܫܐ، ܡܪܕܘܬܐ ܕܝܠܗ ܐܣܝܪܬܐ ܟܠܢܐܝܬ ܒܘܬ ܕܐܘܐ ܠܫܢܐ، ܟܡܐ ܕܚܕ ܝܠܗ ܝܠܝܦܐ ܒܡܣܠܐ ܓܘܢܝܐ ܕܠܫܢܐ، ܐܝܢܐ ܗܝ ܝܕܥܬܐ ܕܐܢܐ ܗܘܐ ܠܝ ܘܐܢܬ ܗܘܐ ܠܘܟ ܘܚܕ ܒܪܘܢܐ ܕܗܝ ܡܬܐ، ܕܗܝ ܦܢܝܬܐ، ܓܘ ܐܬܪܐ ܒܓܢܗ ܕܝܗ، ܗܘܐ ܠܗ ܝܕܥܬܐ ܒܠܫܢܐ ܕܓܢܗ ܕܝܗ، ܗܝܟ ܗܘ ܢܘܟܪܝܐ ܠܐ ܡܨܐ ܗܘܝܐ ܠܗ ܐܝܐ ܝܕܥܬܐ. ܡܢ ܗܕܟ ܐܢܬ ܒܓܢܘܟ ܒܝܕܥܝܐ ܝܘܬ ܡܠܦܢ̈ܐ ܒܓܢܝܗܝ، ܡܕܝܠܢ̈ܐ ܒܝܘܠܦܢܐ ܕܠܫܢܐ ܒܐܡܪܐ ܝܢܐ، ܟܡܐ ܕܐܝܬ ܡܨܝܬܐ ܬܟܠܬܐ ܘܣܢܕܬܐ ܠܐܢܫ̈ܐ ܕܝܢܐ ܡܪܐ ܕܠܫܢܐ ܒܓܢܗ، ܗܡܙܡܢ̈ܐ ܕܠܫܢܐ ܒܓܢܗ، ܩܕ ܐܢܝ ܦܠܚܝ ܓܘ ܕܐܘܐ ܫܘܠܐ ܒܘܫ ܬܘܝܐ ܗܝܪܢܬܐ ܡܢ ܣܒܒ ܐܝܟ ܕܐܡܪܢ ܚܕ ܝܠܗ ܠܫܢܐ ܕܓܢܗ ܕܝܗ. ܕܐܟܝ ܝܠܗ ܝܘܠܦܢܐ ܕܚܕ ܐܚܪܢܐ، ܗܝܟ ܠܐ ܡܨܐ ܝܕܥ ܠܗܘܢ ܐܪܝܟܬܐ، ܣܘܪܐ ܣܘܪܐ، ܡܢܕܝܢ̈ܐ ܕܝܢܐ ܐܣܝܪ̈ܐ ܒܠܥܙܐ ܕܝܝ، ܘܩܡܘ ܐܡܪܢ ܠܐܟܐ ܫܝܢ، ܘܩܡܘ ܐܟܐ ܥܒܕܢ ܓ، ܘܩܡܘ ܐܟܐ ܦܝܫܐ ܟ، ܘܐܟܐ ܩܡܘ ܡܪܝܚܢ، ܘܐܢܐ ܥܣܪܝ ܘܡܐܐ ܕܡܢܕܝܢ̈ܐ ܕܦܠܛܚ ܠܗ ܡܢ ܩܠܐ ܐܝ ܕܡܚܝܠܝ ܟܐܦܐ ܦܩ، ܘܐܘ ܫܪܩ، ܘܐܘ ܬܩ، ܠܐ ܡܨܐ ܚܕ ܐܚܪܢܐ، ܝܥܢܝ ܠܐ ܚܫܒܢ ܡܙܝܘܕܢ ܐܡܪ ܡܐܐ ܕܡܢܕܝܢ̈ܐ ܩܨܬ̈ܐ ܕܝܢܐ ܐܣܝܪ̈ܐ ܓܘ ܠܫܢܐ، ܚܕ ܢܘܟܪܝܐ ܝܠܗ ܕܒܐܬܝܐ ܝܠܗ ܩܐ ܚܕܟܡܐ ܥܕܢܬ̈ܐ، ܝܥܢܝ ܫܡܝܥܐ ܝܠܗ ܒܘܬ ܚܕܟܡܐ ܡܢܕܝܢ̈ܐ، ܝܥܢܝ ܩܪܝܐ ܝܢܐ ܓܘ ܚܕ ܫܘܦܐ، ܠܐ ܡܨܐ ܝܕܥ ܠܗܘܢ ܐܝܟ ܕܐܢܐ ܝܕܥܢ ܠܗܘܢ ܕܝܢ ܐܢܐ ܚܝܐ ܠܗܝ ܘܗܘܢ ܚܝܐ ܠܗܝ. ܡܢ ܗܕܟ ܝܠܗ ܐܢܢܩܝܬܐ ܕܚܕ ܡܢ ܕܘܟܬ، ܡܢ ܓܘ ܐܬܪܐ ܘܡܢ ܓܘ ܐܬܪܐ ܗܘܢ ܗܘܐ، ܝܥܢܝ ܦܠܚܐ ܓܘ ܕܐܘܐ ܚܩܠܐ. ܝܥܢܝ ܐܢܬ ܝܘܬ ܒܪܘܢܐ ܕܗܘ ܡܚܕܘܪܐ، the environment. ܐܝ ܐܢܢܩܝܬܐ ܝܠܗ. ܐܝܢܐ ܩܡܘ ܓܪܓ ܓܘ ܐܬܪܐ؟ ܩܡܘ ܝܠܗ، ܝܥܢܝ ܒܚܫܒܐ ܝܘܬ ܒܘܫ ܨܦܝܝ ܝܠܗ ܓܘ ܐܬܪܐ ܩܐ ܛܘܦܣܐ ܒܠܟܐ ܕܐܝܬܢ ܐܢܫ̈ܐ ܕܝܕܥܚ ܠܗܘܢ، ܐܢܫ̈ܐ ܕܢܠܐ ܡܨܬ ܡܣܓܠܬ ܠܗܘܢ ܡܐܫܛܪܬ ܕܠܥܙܐ ܓܘ ܫܝܟܓܘ، ܕܗܘܝ ܩܐ ܛܘܦܣܐ ܕܐܡܪܚ ܡܢ ܓܘܠܐ، ܚܠܝܠܢ̈ܐ، ܓܡܐ ܪܒܬܟܐ، ܓܡܐ ܣܝܢܐ، ܓܘ ܝܘܪܘܦ. ܩܡܘ ܝܠܗ ܐܢܢܩܝܬܐ ܩܕ ܓܘ ܢܠܐ ܡܐܫܛܪܬ ܠܗ؟ ܗܠܒܬ ܝܠܗ ܚܕ ܩܨܬ ܪܒܐ ܐܢܢܩܝܬܐ ܐܣܝܪܬܐ ܝܠܗ ܒܩܨܬ ܠܫܢܐ ܒܓܢܗ ܕܝܗ، ܩܕ ܡܚܕܘܪܐ، بيئة ܕܓܘܗ ܒܪܢܫܐ ܚܝܐ، ܐܝܢܝ ܝܡܛܪܣܐ ܠܗܘܢ، ܐܝܢܝ ܥܒܕܐ shape، ܐܢܝ ܩܐ ܟܠܗ ܕܝܠܝܬܐ ܕܠܫܢܐ. ܐܝܓܗ ܕܚܕ ܡܫܢܘܝܐ ܝܠܗ ܡܢ ܕܘܟܬܐ ܠܕܘܟܬܐ ܐܚܪܬܐ، ܒܚܕ ܐܘܪܚܐ ܡܢ ܐܘܪ̈ܚܬܐ، ܒܥܝܬ ܠܐ ܒܥܝܬ ܚܕ ܫܘܚܠܦܐ ܒܒܪܝܐ ܝܠܗ ܓܘ ܠܫܢܐ ܕܝܗ، ܓܘ ܪܬܡܐ ܕܝܗ، ܓܘ ܗܘܓܝܐ، ܓܘ ܐܘܪܚܐ ܕܬܚܡܢܬܐ ܕܝܗ. ܝܥܢܝ ܟܠܗ ܕܝܠܝܬܐ ܠܐ ܦܝܫܝ ܐܝܟ ܕܐܝܓܗ ܕܒܚܝܐ ܝܠܗ ܒܕܗܝ ܕܘܟܬܐ ܕܝܠܗ. ܝܥܢܝ ܡܢ ܣܒܒ ܐܝܟ ܕܐܡܪܢ ܡܚܕܘܪܐ ܐܘܢ ܝܠܗ ܕܬܪܨ ܕܝܠܝܬܐ ܘܐܪܝܟܬܐ ܕܠܫܢܐ ܒܓܢܗ ܕܝܗ. ܫܒܘܩ ܡܢ ܗܕܟ، ܐܝܓܗ ܕܚܕ ܡܫܢܘܝܐ ܝܠܗ ܡܢ ܕܘܟܬܐ ܠܕܘܟܬܐ ܐܚܪܬܐ، ܒܥܝܬ ܠܐ ܒܥܝܬ، ܚܕ ܐܘܪܚܐ ܡܢ ܐܘܪ̈ܚܬܐ ܐܝܬܢ ܬܥܒܕܬܐ ܘܐܝܬܢ ܡܥܒܕܢܘܬܐ ܕܠܫܢ̈ܐ ܐܚܪ̈ܢܐ، ܕܡܪܕܘܝܬ̈ܐ ܐܚܪ̈ܢܐ، ܠܫܢܐ ܕܝܗ. ܒܚܕ ܐܘܪܚܐ ܡܢ ܐܘܪ̈ܚܬܐ، ܟܡܐ ܕܝܠܗ ܚܕ ܒܟܬܐ ܣܒܬܐ، ܚܕ ܐܢܫܐ ܪܒܐ ܓܘܪܐ ܒܫܢ̈ܐ، ܡܨܐ ܚܡܐ ܠܫܢܐ ܕܝܗ، ܐܝܢܐ ܡܥܒܕܢܘܬܐ ܗܪ ܐܝܬ ܩܕ ܚܕܟܡܐ ܫܘܚܠܦ̈ܐ ܫܪܝ ܒܪܝܐ ܓܘ ܐܘܪܚܐ ܕܪܬܡܐ، ܓܘ ܐܘܪܚܐ ܕܬܚܡܢܬܐ، ܠܐ ܒܣ ܓܘ ܐܘܪܚܐ ܕܪܬܡܐ، ܓܘ ܐܘܪܚܐ ܕܗܡܙܡܬܐ. ܗܠܒܬ ܐܢܐ ܒܐܡܪܐ ܝܘܢ ܚܕܟܡܐ ܚܫܒܢ ܒܠܟܐ ܓܪܘܒܐ ܝܘܢ ܓܘ ܚܕܟܡܐ ܐܪܝܟܬܐ ܠܐ ܝܢܐ ܩܐܠܘܟ. ܐܢܬ ܪܒܐ ܨܦܝܝ ܘܚܫܒܢ ܓܘ ܠܒܘܟ ܕܐܡܪܬ ܠܝ ܚܕܟܡܐ ܡܢܕܝܢ̈ܐ ܐܚܪ̈ܢܐ ܕܐܢܐ ܠܐ ܝܢܐ ܐܬܝܐ ܠܒܠܝ. ܐܝܢܐ ܒܐܡܪܐ ܝܘܢ ܩܐ ܐܢܫܐ ܐܝܐ ܐܢܢܩܝܘܬܐ ܕܝܗ. ܕܘܟܬܐ ܒܓܢܗ ܗܠܐ ܚܘܡܝܐ ܝܠܗ ܐܢ ܕܝܠܝܬܐ ܕܗܘ ܠܫܢܐ. ܒܕܗܘ ܪܬܡܐ، ܒܕܐܢ ܦܠܛܬܐ ܕܩܠܐ، ܒܕܗܝ ܡܪܡܬܐ، ܒܕܐܢ ܗܘܓܝܐ، ܒܕܐܢ ܟܠ ܐܪܝܟܬܐ ܕܝܢܐ ܐܣܝܪ̈ܐ ܓܘ ܠܫܢܐ. ܐܝܡܢ ܕܡܫܢܘܝܐ ܝܠܗ ܡܢ ܕܐܘܐ ܡܚܕܘܪܐ ܠܚܕ ܡܚܕܘܪܐ ܐܚܪܬܐ، ܐܡܝܐ ܕܡܥܒܕܢܘܝܬ̈ܐ ܐܚܪ̈ܢܐ، تأثيرات ܐܚܪ̈ܢܐ، effect ܐܚܪ̈ܢܐ ܒܐܬܝܐ ܝܢܐ ܐܠܗ ܕܝܗ، ܡܢ ܣܒܒ ܫܚܠܘܦܐ ܝܠܗ. ܝܥܢܝ ܗܘ ܕܩܕܡܬܐ ܡܚܐ ܐܠܗ ܕܝܗ، ܠܐ ܡܦܠܛ ܠܗ ܫܝܢ ܐܝܟ ܕܐܝܓܗ ܕܡܦܠܛ ܠܗ ܓܘ ܐܡܪܚ ܓܘ ܡܪܓܐ، ܒܐܝܓܗ ܕܡܦܠܛ ܠܗ ܓܘ ܫܝܟܓܘ. ܥܠܡܝܐ ܫܬܐ ܠܗ ܡܢ ܚܕ ܥܝܢܐ ܘܕܐܟܝ ܐܡܪܗ، ܐܢ ܟܐ ܦܬܚܐ ܫܬܐ، ܗܝܟ ܐܝܐ ܠܐ ܡܨܐ، ܝܥܢܝ ܡܫܟܚ ܠܗ ܠܐ ܓܘ ܫܝܟܓܘ ܘܠܐ ܓܘ ܣܝܕܢܝ ܘܠܐ ܓܘ ܡܠܒܘܪܢ ܝܥܢܝ. ܐܘܐ ܚܕ ܓܒܐ ܪܒܐ ܐܢܢܩܝܐ ܝܥܢܝ. ܚܫܠܢ ܒܠܝ ܒܣ ܦܚܠܬ ܠܝ ܐܝܐ ܐܡܪܢܗ. ܠܐ ܐܡܝܐ. ܐܠܦܝ̈ܐ ܕܡܢܕܝܢ̈ܐ ܐܝܬܢ ܓܘ ܕܗܘ ܛܘܪܐ. ܓܘ ܫܝܟܓܘ ܠܝܬ. ܓܘ ܕܗܘ ܫܝܟܓܘ ܠܝܬ. ܝܥܢܝ ܡܘ ܒܐܙܠ ܐܡܪ، ܐܙܠ ܗܡܙܡ ܠܘܟ ܒܘܬ downtown؟ ܠܐ ܝܠܗ ܗܝ ܡܚܕܘܪܐ ܕܝܝ. ܠܐ، ܝܥܢܝ ܠܐ ܝܠܗ ܐܢܐ ܬܡܐ ܝܠܗ، ܘܠܐ ܗܘ ܛܘܪܐ، ܘܠܐ ܗܘ ܟܢܕܠܐ، ܘܠܐ ܗܘ ܒܪܘܙܐ، ܘܠܐ ܓܢܝܐ ܕܝܘܡܐ، ܘܠܐ ܐܠܦܝ̈ܐ ܕܡܢܕܝܢ̈ܐ ܝܢܐ ܐܣܝܪ̈ܐ ܒܛܘܪܐ ܒܓܢܗ. ܗܕܝܐ ܠܐ ܐܢܝ ܕܝܢܐ ܚܝܫܐ ܫܝܟܓܘ، ܣܝܕܢܝ ܘܦܠܢ ܦܠܢ ܕܘܟܬܐ. ܐܢܐ ܘܐܚܘܢܝ ܕܒܘܫ ܓܘܪܐ ܡܢܝ ܘܐܚܪܢܐ ܘܐܚܪܢܐ، ܡܕܡ ܠܐ ܝܘܚ ܦܝܫܐ ܓܘ ܙܘܡܐ ܕܡܪܓܐ، ܡܕܡ ܠܐ ܝܘܚ ܓܘ ܒܠܢܒܘܣ، ܐܚܢܢ ܓܢ 100 ܕܡܢܕܝܢ̈ܐ ܕܝܘܚ ܫܒܝܩܐ. ܡܢ ܣܒܒ ܐܝܓܗ ܕܝܘܚ ܬܡܐ، ܐܝܓܗ ܒܬ ܚܪܚ ܠܗܘܢ، ܐܝܓܗ ܒܬ ܚܙܚ ܠܗܘܢ، ܐܝܓܗ ܡܝܬܚ ܠܗܘܢ ܐܢܐ ܐܠܦܝ̈ܐ ܚܒܪ̈ܢܐ ܕܐܝܬ ܠܗܘܢ ܥܩܪܐ ܕܓܢܗ، ܕܐܝܬ ܠܗܘܢ ܡܢܕܝ ܕܓܢܗ. So ܡܢ ܗܕܟ ܐܢܢܩܝܘܬܐ ܕܝܗ ܝܢܐ ܓܘ إنه ܗܘܐ ܓܘ ܐܬܪܐ ܒܓܢܗ، ܘܒܗܝ ܕܘܟܬܐ ܕܝܢܐ ܒܚܝܐ، ܡܢ ܣܒܒ ܠܫܢܐ ܝܠܗ ܦܠܛܐ ܕܡܚܕܘܪܐ. ܝܠܗ نتاج ܕܗܘ ܡܚܕܘܪܐ ܕܚܝܐ ܕܓܘܗ ܕܝܗ. ܐܢܐ ܒܐܙܠܢ ܚܕ ܫܘܦܐ ܐܚܪܢܐ ܒܗܡܙܡܢ ܐܝܐ ܣܘܪܬ. ܒܣ ܗܘܝܐ ܚܕ ܣܘܪܬ ܐܚܪܬܐ، ܡܢ ܣܒܒ ܡܫܪܢ ܡܪܐ ܩܐ ܕܗܘ ܫܘܦܐ ܕܡܝܬ ܠܗ ܬܢܒܝ ܠܗ، ܦܪܟܢܢܐ ܬܢܒܝ ܠܗ ܝܠܗ ܡܢ park. ܩܐ ܓܚܟܐ، ܡܝܟܐܝܠ، ܚܕܟܐ ܡܓܚܟܢܘܟ. ܚܙܝ ܗܘܐ ܠܝ ܚܕ ܪܥܝܐ ܓܘ New Zealand ܝܗܘܐ، ܩܕ ܥܒܝܕܐ ܝܠܗ ܪܥܝܘܬܐ ܒܫܢ̈ܐ. ܐܝܓܗ ܒܘܩܪܝ ܒܘܬ ܟܘܟܒ̈ܐ، ܐܡܝܪܝ ܝܕܥܬ ܒܘܬ ܟܘܟܒ̈ܐ، ܝܕܥܬ ܪܥܝܐ ܪܒܐ ܝܕܥ ܒܘܬ ܟܘܟܒ̈ܐ. ܐܡܝܪܝ ܫܡܝܥܢ ܐܝܬ ܚܕ ܬܗܪ ܕܟܘܟܒܐ ܕܐܡܪܝ ܠܗ ܥܝܢܐ ܕܩܛܘ. ܝܕܥܬ، ܐܢ ܚܙܝܬ ܠܗ ܝܕܥܬ ܠܗ؟ ܐܡܝܪܗ ܗܐ، ܕܐܟܝ ܠܐ ܝܕܥܢ. ܐܝܓܗ ܨܚܘܐ ܚܕܟܐ ܓܘܢܝ. ܦܠܛ ܠܝ ܐܡܝܪܝ ܩܬܗ، ܡܨܬ ܡܚܙܝܬ ܠܗ ܩܬܝ؟ ܐܡܝܪܗ، ܦܠܛ ܠܗ ܗܕܟܐ ܓܘ ܫܩܠܗ، ܐܡܝܪܗ ܠܐ. ܐܡܝܪܝ ܩܡܘ ܠܐ؟ ܐܡܝܪܗ ܝܕܥܬ؟ ܐܡܝܪܗ ܫܡܝܐ ܕܠܐܟܐ ܠܐ ܝܠܗ ܡܐܟ ܫܡܝܐ ܕܟܣܠܢ. ܪܒܐ ܐܝ معبرة. ܪܒܐ ܫܡܝܐ ܕܠܐܟܐ ܠܐ ܝܠܗ ܡܐܟ ܫܡܝܐ ܕܟܣܠܢ. ܠܐ، ܡܚܙܝ ܠܝ ܥܝܢܐ ܕܩܛܘ ܡܚܙܢܗ ܩܐܠܘܟ، ܐܝܢܐ ܠܐܟܐ ܠܐ ܝܘܢ ܚܙܝܐ. ܐܢܐ ܓܗ ܕܐܣܩܢ ܠܗ، ܝܥܢܝ، ܗܕܟܐ ܫܘܩܐ ܒܠܝܠܐ ܡܠܝܬܐ ܡܢ ܟܘܟܒ̈ܐ. ܓܘ ܕܗܘܟ ܒܓܢܗ ܐܢ ܟܘܟܒ̈ܐ ܠܐ ܡܒܝܢܝ. ܓܘ ܐܬܪܢ ܗܡܙܘܡܐ. ܠܐ ܠܐܟܐ ܓܘ ܟܡܒܪܝܕܓ ܘܠܐ ܓܘ ܠܢܕܢ. ܟܘܟܒ̈ܐ ܕܓܘ ܢܗܠܐ ܟܐ ܚܙܢ ܠܗ، ܠܐ ܟܐ ܚܙܢ ܠܗ ܓܘ ܕܗܘܟ. ܘܐܝܐ ܝܠܗ ܚܕ، ܡܘ ܐܡܪ، ܚܕ ܡܢܕܝ ܝܘܠܦܢܝܐ، ܝܥܢܝ ܫܘܦܐ ܒܗܪܢܬܐ، ܪܒܐ معامل، ܐܝܐ ܠܐ ܝܠܗ ܐܝܟ ܕܐܝܓܗ ܕܝܘܬ ܓܘ ܛܘܪܐ ܒܓܢ ܕܝܗ. ܟܘܟܒܘܬܐ ܕܪܥܝܐ ܡܐܝܟܐ، ܝܥܢܝ ܡܐܝܟܐ ܚܙܐ ܠܗ ܪܥܝܐ ܚܕ ܫܘܦܐ ܐܚܪܢܐ. ܝܥܢܝ، ܘܝܠܗ ܚܕ ܟܘܟܒܐ ܪܒܐ. ܫܘܐܠܐ ܝܠܗ، ܗܐ. ܐܕܝܐ ܚܕ ܡܢܕܝ ܪܒܐ ܐܢܢܩܝܐ ܝܠܗ ܩܕ ܐܝܬ ܐܢܫ̈ܐ ܒܠܟܐ ܕܒܩܪܝ ܕܐܡܪܝ، ܝܥܢܝ ܡܢ ܟܠ ܦܪܘܣ، ܠܐ ܐܚܢܢ. ܐܚܢܢ ܫܘܠܢ ܐܘܐ ܝܠܗ، ܐܝܢܐ ܐܢ ܩܐ ܛܘܦܣܐ ܕܐܡܪܝ ܩܡܘܕܝ ܡܐܫܛܪܬܐ ܕܠܥܙ̈ܐ، ܐܚܢܢ ܕܘ ܐܝܬܠܢ ܐܠܦܐ ܩܛܪ̈ܐ ܐܚܪ̈ܢܐ. ܘܒܚܙܝܐ ܝܘܚ ܩܕ ܝܘܢܣܟܘ ܕܐܡܘ̈ܬܐ ܡܚܝܕ̈ܬܐ، ܒܚܙܝܐ ܝܠܗ ܠܫܢܢ ܐܝܟ ܚܕ ܠܫܢܐ ܡܫܘܓܙܡܐ، مهدد، endangered. ܒܚܫܒܐ ܝܬܘܢ ܐܘܐ ܝܠܗ ܪܘܪܒܐ، exaggeration، ܐܝܢܐ ܝܢ ܒܫܪܪܐ ܝܠܗ ܫܘܓܙܡܐ؟ ܝܥܢܝ ܫܩܠܚ ܠܥܙܐ ܕܡܬܘ̈ܬܐ ܕܢܗܠܐ ܐܝܟ ܛܘܦܣܐ. ܒܫܪܪܐ ܒܪܫܐ ܩܕ ܠܥܙܐ ܕܢܗܠܐ ܝܢܐ ܠܥܙܐ ܡܫܘܓܙܡܐ، مهددة، endangered؟ ܐܢܐ ܒܪܥܝܢܝ ܦܪܨܘܦܝܐ ܒܫܡܢ ܐܡܪܢ ܗܐ. ܗܠܒܬ ܫܘܓܙܡܐ ܝܢ ܒܥܪܒܝ ܐܡܪܝ ܠܗ مهدد، ܝܢ endangered ܐܡܪܚ ܠܗ ܒܡܘܫܡܐ، ܠܐ ܝܠܗ ܡܥܢܝܘܗ إنه ܡܪܐ ܝܘܚ ܒܡܝܬܐ ܝܠܗ. ܗܠܒܬ، ܝܕܥܬ ܠܗܘܢ ܐܬ ܪܒܐ ܐܢܐ ܩܨܬ ܐܝܬܢ levels ܦܪ̈ܝܫܐ، ܫܘܝ̈ܐ ܦܪ̈ܝܫܐ، ܩܐ ܚܕ ܠܫܢܐ ܐܝܓܗ ܕܢܦܠܐ ܝܠܗ ܬܚܘܬ ܩܢܛܐ. ܠܐ ܝܘܢ ܒܐܡܪܐ إنه ܝܠܗ ܒܡܝܬܐ، ܐܝܢܐ ܝܠܗ ܫܘܓܙܡܐ 100 ܓܘ 100، ܘܠܐ ܒܥܝܢ ܗܘܝܐ ܬܢܝܬܐ، ܐܝܢܐ تخويثة، تأكيد ܠܕܐܝܐ ܩܨܬ ܒܚܕ ܐܘܪܚܐ ܒܠܟܐ ܬܢܢ ܡܢܕܝܢ̈ܐ ܕܐܡܝܪܝ ܠܝ. ܗܡܢ ܐܠܝ ܡܢ ܩܕܡ ܟܡܐ ܫܢ̈ܐ، ܘܝܗܒܢ ܚܕ ܛܘܦܣܐ ܪܒܐ ܦܫܝܛܐ، ܝܥܢܝ ܦܫܝܛܐ ܡܢ ܣܒܒ ܐܢܫܐ ܗܡܫܐ ܡܝܬܐ ܠܒܠܐ ܕܝܗ. ܐܡܪܢܘܟ ܝܡܝ. ܝܡܝ ܕܟܝܪܬܐ ܒܛܒܬܐ ܕܝܗ ܓܘ ܟܢܕܐ ܝܠܗ. ܡܢ ܩܕܡ 87، ܡܢ ܩܕܡ ܐܙܠܝ ܚܘܟܡܐ ܕܨܕܡ ܒܥܕܢܗ ܫܩܠ ܠܢ ܡܬܐ ܠܢ ܓܘ مجمعات، ܝܡܝ ܠܐ ܨܠܡܢ ܐܝܬ ܗܘܐ ܚܒܪ̈ܢܐ ܢܘܟܪ̈ܝܐ ܓܘ ܠܫܢܗ. ܡܚܠܝܬܐ ܡܦܠܚܢ ܐܘܐ ܛܘܦܣܐ ܡܢ ܣܒܒ ܝܠܗ ܚܕ ܝܗܒܠܘܟ ܫܟܠܐ ܕܡܪܐ ܫܘܓܙܡܐ ܝܠܗ ܝܢ ܠܐ ܝܠܗ ܫܘܓܙܡܐ. مهدد ܝܠܗ، ܐܢ ܫܘܦܢ̈ܐ ܦܪ̈ܝܫܐ ܗܡܙܡ ܠܘܟ. ܗܠܐ ܒܠܟܐ ܕܢܗܠܐ ܝܠܗ ܚܕ ܡܢ ܕܐܢܝ ܫܘܦܢ̈ܐ ܕܝܠܗ ܒܘܫ ܗܠܐ ܨܦܝܝ. ܝܥܢܝ ܐܢ ܐܚܪ̈ܢܐ ܝܢܐ ܒܘܫ ܚܪܒܐ. ܠܐ ܝܕܥܢ 98 ܓܘ 100 ܐܡܪܢ ܡܢ ܠܫܢܗ ܝܗܘܐ ܨܦܝܐ، ܠܫܢܐ ܐܬܘܪܝܐ ܣܘܪܝܝܐ ܨܦܝܐ، ܒܠܟܐ ܕܪܒܐ ܒܐܝܐ ܐܡܪܢ. ܐܝܓܗ ܕܫܢܘܝܐ ܝܘܚ ܨܠܝܐ ܝܘܚ ܓܘ ܡܘܫܡܐ، ܩܡܘ؟ ܪܒܐ ܦܫܝܛܐ ܝܗܘܐ. ܝܡܝ ܠܐ ܝܚܘܛܐ ܗܘܐ ܒܗܝܟ ܚܕ ܢܘܟܪܝܐ، ܠܐ ܚܫܬܐ ܝܠܗ ܡܕܪܣܐ، ܠܐ ܦܠܚܐ ܗܘܐ ܓܘ ܫܘܠܐ، ܠܐ ܚܙܝܐ ܗܘܐ راديو، ܘܠܐ ܚܙܝܐ ܗܘܐ تلفزيون، ܘܠܐ ܟܘ ܫܟܠܐ ܕحلقات. ܐܝܢ ܘܒܓܢܗ ܚܩܠܐ ܒܝܬܐ، ܐܘܦ ܐܢ ܥܕܢܬ̈ܐ ܢܘܟܪ̈ܝܐ ܦܪ̈ܝܫܐ ܐܡܪܚ ܩܘܪܕܝܐ ܐܬܝ ܗܘܘ ܟܣܠܢ، ܝܗܘܐ ܚܕ ܡܢ ܥܕܬ̈ܐ ܕܡܬܘܬ̈ܐ ܩܕ ܠܐ ܝܠܗ ܐܢܫܐ ܟܝܢܝܬܐ ܐܝܢ ܥܒܪܐ ܘܢܘܟܪܝܐ ܝܬܝܒܐ، ܝܥܢܝ. ܡܝܠܐ ܒܐܡܪܚ ܦܢܚܐ ܝܢ ܡܓܡܐ ܕܐܝܟܠܐ ܘܕܠܐ ܗܙܪ ܚܪܬܐ ܒܩܪܝܐ ܒܒܒܝ. ܒܢܘ، ܬܡܐ ܥܒܪܗ ܐܘܐ ܐܘܐ مجمع، ܡܣܒܒ ܕܗܘ ܝܢܐ ܐܬܝܐ ܦܝܫܡܪܓܐ، ܕܗܘ ܝܢܐ ܐܬܝܐ ܟܣܠܢ، ܠܐ ܥܒܪܐ. ܝܥܢܝ ܐܘܦ ܐܝܐ ܚܒܛܬܐ ܙܥܘܪܬܐ ܕܐܬܝ ܢܘܟܪ̈ܝܐ ܟܣܠܢ، ܠܝܬ ܗܘܐ ܠܢ. ܡܥܢܝܘܗ ܝܠܗ، ܚܕ ܐܘܪܚܐ ܡܢ ܐܘܪܚܐ ܒܥܝܬ ܠܐ ܒܥܝܬ ܠܫܢܗ ܝܠܗ ܨܦܝܐ. ܐܝܓܗ ܕܫܘܢܐ ܠܢ ܡܢ ܢܗܠܐ ܩܡ ܡܩܝܡ ܠܢ ܚܘܟܡܐ، ܩܡ ܡܬܐ ܠܢ ܓܘ مجمعات، ܒܗܘܐ ܠܗ تلفزيونات. ܓܘ ܢܗܠܐ ܠܝܬ ܗܘܐ ܠܢ تلفزيون ܥܕܢܐ ܕܝܗ، ܗܡܙܘܡܐ ܝܘܚ 87. ܒܪܐ ܠܗ تلفزيونات، ܝܡܝ ܠܝܬ ܠܗ ܗܘ ܫܘܠܐ ܪܒܐ ܕܡܬܐ. ܩܡ ܗܘܝܐ ܠܗ ܥܕܢܐ ܝ ܚܙܝܐ ܚܕ ܡܢܝܢܐ ܕحلقات ܕܝܢܐ مدبلجة العربي. ܗܡܢܬ ܟܡܐ ܚܒܪ̈ܢܐ ܕܐܝܐ ܥܒܪܗ ܓܘ ܠܫܢܐ ܕܝܡܝ. ܝܥܢܝ ܐܢܝ ܝܣܩܢ ܗܘܐ ܡܢ ܡܘܨܠ ܝܘܢ ܓܘ جامعة ܝܣܩܢ ܗܘܐ ܐܝܐ، ܝܡܝ ܐܝܓܗ ܕܗܡܙܡܐ ܥܒܝܪܐ ܝܢܐ. ܐܘܐ ܛܘܦܣܐ ܡܓܘܪܐ. ܨܠ ܡܢܗ. ܟܡܐ ܡܢ ܝܠ̈ܐ ܕܝܢ ܚܫܐ ܝܢܐ ܚܒܛܐ ܝܢܐ ܓܘ ܡܚܕܘܪ̈ܐ ܦܪ̈ܝܫܐ، ܗܘܝܐ ܝܢܐ ܥܪ̈ܒܝܢܐ، ܗܘܝܐ ܝܢܐ ܦܠܚ̈ܐ، ܗܘܝܐ ܝܢܐ ܓܘ ܒܢܟ̈ܐ، ܗܘܝܐ ܝܢܐ، ܗܘܝܐ ܝܢܐ. ܟܡܐ ܐܢܫ̈ܐ ܕܝ ܐܝܬܠܢ إنه ܝܢܐ ܪܥܝܐ ܘܝ ܐܙܠܝ ܠܛܘܪܐ ܘܝ ܥܒܕܝ ܐܢ ܡܢܕܝܢ̈ܐ ܕܥܒܕܝ ܠܗܘܢ. ܟܡܐ ܡܢܕܝܢ̈ܐ ܝ ܒܢܝ ܠܗܘܢ، ܟܡܐ ܥܒܕܝ ܗܘܕܠܐ، ܟܡܐ ܥܒܕܝ ܓܪܘܐ، ܟܡܐ ܝ ܥܒܕܝ ܨܪܝܐ ܕܫܘܠܢ̈ܐ ܕܐܝܓܗ ܥܒܕܝ ܗܘܘ ܠܗܘܢ ܕܝ ܠܐ ܥܒܕܝ ܠܗܘܢ. Okay؟ ܘܚܕ ܡܢ ܡܢܕܝܢ̈ܐ ܒܘܫ ܩܢܛܐ ܐܝܬܠܢ ܝܠܗ ܦܠܛܬܐ ܕܐܢܫ̈ܐ. ܗܠܒܬ ܝܠܗ ܚܕ ܡܢܕܝ ܪܒܐ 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 ܡܦܫܡܢܐ، ܒܣ ܝܠܗ ܚܕ ܫܪܪܐ ܓܪܓ ܐܡܪܚ ܠܗ. ܦܠܛܬܐ ܕܐܢܫ̈ܐ ܡܢ ܐܬܪܐ ܟܠܢܐܝܬ، ܐܘ ܕܝܠܗ ܚܕ ܡܢ ܡܪ̈ܥܐ ܪܒܐ ܡܡܪ̈ܥܢܐ، ܗܕܝܐ ܓܘ ܢܗܠܐ ܐܝܐ ܩܨܬ ܗܘܝܐ ܝܠܗ ܘܓܘ ܫܘܦܢ̈ܐ ܦܪ̈ܝܫܐ. ܐܢܫ̈ܐ ܒܡܢܝܢܐ ܪܒܐ ܒܦܠܛܐ ܝܢܐ، ܝܥܢܝ ܫܒܘܩ ܡܢ ܗܕܝܐ ܐܝܬܢ، ܐܡܪܚ مصعد ܝܘܕܥܐ ܦܪ̈ܝܫܐ ܡܛܝܐ ܝܢܐ، ܪܒܐ ܡܢ ܐܢܫ̈ܐ ܟܬܒܐ ܝܢܐ، ܓܪܓ ܟܬܒ ܚܕ ܐܘܪܚܐ ܩܕ ܗܘ ܚܒܪܐ ܕܝܗ ܦܪܡ ܠܗ ܠFacebook. ܐܢ ܫܘܠܢ̈ܐ ܕܥܒܕ ܗܘܐ ܠܗܘܢ ܩܡ ܕܐܗܐ ܠܐ ܝܢܐ ܥܒܕܐ. ܚܒܛܬܐ ܕܝܗ ܙܝܕܬܐ ܝܠܗ ܡܢ ܢܘܟܪ̈ܝܐ، ܘܫܒܩܐ ܝܠܗ ܕܘܟܬܐ ܕܝܗ، ܐܢ ܡܢ ܡܬܐ ܚܫܐ ܠܡܕܝܢܬܐ، ܝܢ ܡܢ ܡܕܝܢܬܐ ܦܠܛܐ ܝܠܗ ܩܐ ܒܪܝܐ، ܟܡܐ ܡܢ ܕܐܢ ܚܒܪ̈ܢܐ ܕܝܢܐ ܫܪܫܝܐ ܘܕܝܢܐ ܐܨܠܝܐ ܘܕܝܢܐ ܐܣܝܪ̈ܐ ܒܡܚܕܘܪܐ ܕܝܢ ܦܝܫܐ ܝܢܐ. ܟܠܗ ܐܢܝ ܝܢܐ ܥܠܬܐ ܪܫܝܬܐ ܩܕ ܚܕ ܐܘܪܚܐ ܡܢ ܐܘܪ̈ܚܬܐ ܠܫܢܢ ܗܘܝܐ ܝܠܗ ܫܒܘܩ ܙܡܐ 100 ܓܘ 100. ܝܥܢܝ ܐܝܬܢ ܐܘܠܐ ܡܪܘܟ ܦܪܩܐ ܝܠܗ ܒܝܠ ܫܢܬܐ ܘܬܪܝ ܫܢ̈ܐ ܘܬܠܬ ܫܢ̈ܐ، ܐܝܢܐ ܒܕܐܘܐ ܐܘܪܚܐ ܡܦܠܚܬܐ ܕܚܕܟܡܐ ܚܒܪ̈ܢܐ، ܪܒܐ ܡܢܝܗܝ ܠܐ ܡܦܠܚܬܐ ܡܣܒܒ ܠܝܬ ܠܘܟ ܗܘ ܫܘܠܐ، ܦܠܛܬܐ ܕܐܢܫ̈ܐ ܦܝܫܐ ܝܢܐ ܡܓܒܘܪ ܗܡܙܡܝ ܓܘ ܐܢܓܠܝܙܝ ܘܠܐ ܝܕܥܢ ܐܝܟܐ، ܦܠܢ ܫܘܦ ܗܡܙܡܝ ܦܘܠܘܢܝ، ܦܠܢ ܫܘܦ ܗܡܙܡܝ ܥܪܒܝ، ܦܠܢ ܫܘܦ ܗܡܙܡܝ ܟܘܪܕܝ، ܚܒܪ̈ܢܐ ܦܠܢ ܠܐ ܗܡܙܡܝ ܠܗܘܢ. ܟܠܗ ܐܢܝ ܝܢܐ ܣܒܒ̈ܐ ܩܕ ܚܒܪ̈ܢܐ ܐܨܠܝܐ ܕܢܦܠܝ ܡܢ ܠܫܢܢ ܘܒܨܪܝ. ܝܘܠܦܢܐܝܬ، ܠܫܢܐ ܡܫܟܙܡܝ ܐܝܡܢ ܕܗܘܝ ܚܕܟܡܐ ܓܕܫ̈ܐ ܡܣܪܕܢ̈ܐ، أحداث مرهبة، ܚܘܫ ܐܡܪܚ، ܩܛܠ̈ܐ، ܦܪ̈ܡܐ، ܣܝܦ̈ܐ، ܝܥܢܝ ܩܐ ܛܘܦܣܐ ܐܚܢܢ ܐܝܟ ܠܫܢܢ، ܝܘܠܦܢܐܝܬ ܦܝܫܬܐ ܝܠܗ ܚܫܘܒܬܐ ܩܕ ܡܫܘܪܐ ܠܗ ܡܫܟܙܘܡܐ ܡܢ ܒܬܪ ܩܛܠ ܥܡܐ ܕ1915. ܚܕ ܡܢ ܥܠܬ̈ܐ ܪܫܝܬ̈ܐ. ܥܠܬ̈ܐ ܪܫܝܬ̈ܐ، ܣܒܒ ܐܢܫ̈ܐ ܦܠܝܛ ܠܗ، ܝܥܢܝ ܚܫܘ ܩܐ ܛܘܦܣܐ، ܥܡܐ ܕܗܟܪܝ، ܗܕܝܐ ܟܠ ܗܝ ܗܟܪܝ ܠܝܬ ܚܕ ܣܘܪܝܝܐ ܓܘܗ، ܠܐ ܝܠܗ؟ ܘܫܘܪܐ ܠܗܘܢ ܡܕܝܢܬ̈ܐ. ܗܕܝܐ، ܐܢܐ ܓܕܫ̈ܐ ܐܚܪ̈ܝܐ ܕܕܐܥܫ، ܟܡܐ ܒܚܫܒܐ ܝܘܬ ܗܘܐ ܠܗܘܢ ܥܠܬ̈ܐ ܡܫܟܙܡܢܝܬ̈ܐ ܠܠܫܢܢ؟ ܕܠܐ ܗܝܟ ܫܟܘܬܐ، ܗܘ ܛܘܦܣܐ ܕܗܘܡܙܡ ܠܝ ܒܘܬ ܦܢܝܬܐ ܕܢܗܠܐ ܬܚܒܐܝܬ، ܐܢܫܐ ܡܚܐ ܠܗ ܚܕ ܒ10، ܚܕ ܒ20 ܠܫܢ̈ܐ ܝܢ ܠܥܙ̈ܐ ܕܒܢܝ̈ ܐܘܡܬܢ ܓܘ ܕܫܬܐ. ܡܢ ܣܒܒ ܐܚܢܢ ܐܢ ܗܡܙܘܡܐ ܝܘܚ ܒܘܬ ܡܫܢܝܬܐ ܕܐܢܫܐ ܡܢ ܕܘܟܬܐ ܠܕܘܟܬܐ ܘܦܠܛܬܐ ܘܒܨܪܬܐ ܕܡܢܝܢܐ، ܬܡܐ ܗܡܙܘܡܐ ܝܘܚ ܟܠܢܐܝܬ ܐܢܫ̈ܐ ܫܒܝܩܐ ܚܕ ܡܚܕܘܪܐ ܕܓܘܗ ܚܝܐ ܝܢܐ ܩܐ ܐܠܦܝ̈ܐ ܕܫܢ̈ܐ. ܘܒܐܡܝ̈ܐ ܕܚܫܚܬܐ ܚܒܪ̈ܢܐ ܕܦܝܫܐ ܝܢܐ ܡܘܦܠܚܐ ܓܘ ܠܫܢܐ ܣܘܪܝܝܐ ܕܒܢܝ̈ ܐܘܡܬܢ ܓܘ ܕܫܬܐ ܕܢܝܢܘܐ ܦܪܝܫܐܝܬ، ܐܣܝܪܐ ܝܢܐ ܒܡܚܕܘܪܐ ܒܓܢܗ ܕܝܗ. ܝܥܢܝ ܐܕܝܘܡ ܝܘܡ ܐܢܐ ܘܐܢܬ ܥܒܕܚ ܗܘܐ ܚܕ ܕܘܪܫܐ، ܐܡܪܝ ܐܢܐ ܒܓܢܝ ܫܡܝܥܐ ܝܢܐ ܡܢ ܡܛܪܢ ܡܘܣܐ، القس ܡܘܣܐ، ܓܘ ܡܐܬܐ، ܚܒܪܐ ܕܓܘ ܡܐܬܐ. ܓܘ ܡܐܬܐ ܝܠܗ، ܓܘ ܡܐܬܐ ܕܡܝܐ، ܒܣܡܐ ܓܢܘܟ، ܚܕ ܕܘܟܬܐ ܕܚܕ ܟܩܘܪܬܐ ܝܢ ܐܡܪܚ ܚܦܪܬܐ ܕܡܝܐ ܓܡܝ، ܓܘ ܡܐܬܐ. ܐܢ ܚܕ ܫܘܦܐ ܐܙܠܢ ܠܐ ܝܕܥܢ، ܝܥܢܝ ܡܫܟܚ ܓܘ ܡܐܬܐ ܝܢ ܠܐ ܩܕ ܐܡܪܐ. ܐܡܝ̈ܐ ܕܚܒܪ̈ܢܐ ܐܣܝܪܐ ܝܢܐ ܒܚܕ ܡܚܕܘܪܐ، ܟܠܢܐܝܬ ܗܘ ܡܚܕܘܪܐ، ܗܝ environment، ܗܝ بيئة، ܠܐ ܝܠܗ ܦܝܫܐ. ܘܗܕܝܐ ܐܢ ܒܚܕ ܐܘܪܚܐ ܗܠܐ ܒܠܟܐ ܕܓܘ ܐܬܪܐ، ܕܝܢܐ ܡܫܘܢܝܐ ܠܓܪܒܝܐ. ܐܢ ܗܡܙܘܡܐ ܝܠܗ، ܐܢܐ ܚܫܒܢ ܩܘܕܡܐ ܐܢ ܦܠܛܝ، ܐܘܦ ܐܝ ܠܐ ܗܡܙܡܝ ܠܗ. ܡܢ ܠܐܟܐ ܐܢܐ ܗܡܘܢܐ ܝܘܢ 100 ܓܘ 100، ܐܢܐ ܠܥܙ̈ܐ ܒܘܫ ܝܢܐ ܫܘܓܙܡܐ. ܡܢ ܠܐܟܐ ܗܡܘܢܐ ܝܘܢ ܐܝܬ ܚܕ ܐܢܢܩܝܘܬܐ ܪܒܐ ܪܒܐ ܓܘܪܬܐ ܩܕ ܚܕ ܬܪܡܝܬܐ ܓܘܪܬܐ ܗܘܝܐ. ܩܕ ܐܝܬ ܐܢܢܩܝܘܬܐ ܕܦܠܚܬܐ ܕܡܨܚ ܚܡܚ ܡܢܕܝ ܕܝܠܗ ܓܘ ܐܝܕܢ. ܘܚܕ ܡܢܕܝ، ܚܒܪܐ ܥܙܝܙܐ ܢܝܢܐ ܒܐܡܪܢ، ܗܘܝܚ ܡܚܕܕܐ ܝܕܥܬ ܠܗ ܓܘ ܕܐܘܐ. ܩܐ ܐܣܪܝܠ ܓܗ̈ܐ ܒܠܟܐ ܕܒܝܬܐ ܝܠܗ، ܓܘ ܕܗܝ ܡܬܚܐ ܕܦܠܚܢ ܗܘܐ ܩܕ ܡܚܕܕܐ ܦܠܚܚ ܗܘܐ ܒܠܥܙ̈ܐ ܦܪ̈ܝܫܐ. ܩܐ ܐܣܪܝܠ ܓܗ̈ܐ ܗܘܝܬܐ ܝܠܗ ܩܕ ܚܝܫܢ ܠܚܕ ܡܬܐ ܡܢ ܡܬܘ̈ܬܐ، ܒܘܩܪܢ، ܗܠܒܬ ܝܕܥܬ ܠܗܘܢ ܐܬܝ ܐܢܐ ܡܢܕܝܢ̈ܐ، ܟܡܐ ܐܢܫܐ، ܟܡܐ ܕܡܨܐ ܡܫܟܚ ܚܕ ܐܢܫܐ ܪܒܐ ܒܫܢ̈ܐ، ܚܒܛܬܐ ܕܝܗ ܒܨܘܪܬܐ ܗܘܝܐ، ܩܕ ܒܘܫ ܪܒܐ ܗܡܙܡ ܒܚܕ ܠܥܙܐ ܨܦܝܐ. ܫܪܢ ܗܘܐ ܒܩܘܪܐ، ܐܝܬ ܠܘܟܘܢ ܗܕܟܐ ܐܢܫܐ؟ ܐܘ ܒܠܐ، ܐܝܬ ܗܘܐ ܠܢ ܦܠܢ، ܒܣ ܐܠܗܐ ܡܢܝܚ ܠܗ، ܩܡ ܗܕܟܐ ܡܘܢܝܚ ܠܗ. ܡܗܡ ܗܝܡܢ ܐܝܬ ܗܘܐ ܠܢ ܦܠܢ ܪܒܐ ܘܨܦܝܝ ܪܒܐ ܗܡܙܡ ܗܘܐ ܒܚܕ ܠܫܢܐ ܨܦܝܐ، ܐܝܢܐ ܒܠܐ ܗܘܠܗ ܦܠܝܛܐ ܠخارج. ܝܥܢܝ ܐܝܬ ܗܘܐ ܠܢ ܦܠܢ ܗܕܟܐ ܝܠܗ ܒܪܝܐ ܒܝܕܝ. ܝܥܢܝ ܚܫ ܠܐ ܗܘܐ ܗܘܝܬܐ ܐܝ ܩܨܬ ܕܕܥܫ، ܐܣܪܝܠ ܕܐܡܪܚ ܐܝܟܢܘܬܐ ܕܦܝܩܐ ܝܢܐ ܒܝ ܦܪܨܘܦܐܝܬ ܕܐܢܫ̈ܐ، ܐܝܬ ܠܗܝ ܚܕ ܠܫܢܐ ܨܦܝܐ، ܐܝܬ ܠܗܝ ܢܣܝܢܐ ܓܘ ܚܝܘܬܐ، ܐܝܬ ܠܗܝ ܚܒܪ̈ܢܐ ܫܪܫܝܐ ܕܡܦܠܚܝ ܠܗ ܓܘ ܠܫܢܐ، ܐܝܢܐ ܠܚܕ ܣܒܒ ܡܢ ܣܒܒ، ܝܐ ܐܡܐ ܡܘܢܝܚܐ ܝܢܐ، ܡܫܘܢܝܐ ܝܢܐ ܡܢ ܕܐܢܝ ܚܝ̈ܐ، ܝܐ ܐܡܐ ܦܠܝܛܐ ܝܢܐ، ܐܢܫ̈ܐ ܐܡܪܝ ܗܘܐ ܠܝ، ܠܐ ܝܢܐ، ܠܐ ܡܫܟܚܬ ܠܗܘܢ. ܡܥܢܝܐ ܕܝ ܐܝܐ ܒܣ ܒܥܝܢ ܒܝܠܝ ܚܕ ܡܢܕܝ ܡܙܝܕܢ، ܐܝܬ ܚܕ ܐܢܢܩܝܘܬܐ ܪܒܐ ܓܘܪܬܐ ܕܗܘܐ ܠܢ ܗܕܟܐ ܬܪܡܝܬܐ، ܐܝܢܐ ܡܢܕܪܫ ܠܐ ܒܣ ܐܢܢܩܝܬܐ ܝܠܗ، ܐܝܬ ܠܢ ܐܢܢܩܝܘܬܐ ܪܒܬܐ، ܐܝܢܐ ܝܠܗ ܐܢܢܩܝܬܐ ܕܗܘܝܐ ܒܚܕ ܥܕܢܐ ܪܒܐ ܩܘܪܒܐ، ܒܚܕ ܥܕܢܐ ܪܒܐ ܩܪܝܒܬܐ. ܟܠ ܝܘܡܐ ܕܥܒܪܐ ܝܠܗ، ܐܢܐ ܗܡܘܢܐ ܝܘܢ ܩܕ، ܝܥܢܝ ܠܐ ܒܥܝܢ ܐܡܪܢ ܐܡܝ̈ܐ، ܐܣܪܝܠ ܕܚܒܪ̈ܢܐ ܬܠܩܐ ܝܠܗ ܡܢ ܠܫܢܢ. ܐܝܟ ܕܝ ܐܡܪܝ، ܫܡܝܥܬ ܠܗ ܐܝܐ ܗܡܙܡܬܐ، ܡܠܦܢ̈ܐ ܕܠܫܢܐ ܐܡܪܝ، ܟܠ ܐܝܡܢ ܓܘ ܚܕ ܕܘܟܬܐ ܡܢ ܩܘܪ̈ܢܝܬܐ ܕܕܘܢܝܐ ܚܕ ܒܟܬܐ ܣܒܬܐ ܡܝܬܐ ܝܠܗ، ܚܕ ܡܪܕܘܬܐ ܪܒܐ ܚܝܠܢܬܐ ܕܕܘܢܝܐ ܬܠܘܩܐ ܝܠܗ. ܪܒܐ ܗܡܢܢ ܒܕܐܝܐ. ܐܚܢܢ ܟܠ ܐܝܡܢ ܟܠ ܚܕ ܝܘܡܐ ܕܐܠܢ ܥܒܪܐ ܝܠܗ، ܘܐܚܢܢ ܠܐ ܚܡܘܝܐ ܒܚܕ ܐܘܪܚܐ ܡܢ ܐܘܪ̈ܚܬܐ ܐܘܐ ܠܫܢܐ، ܐܚܢܢ ܬܠܘܩܐ ܝܘܚ ܚܕ ܣܗܡܐ ܪܒܐ ܐܢܢܩܝܐ، ܠܐ ܒܣ ܡܢ ܓܘ ܚܒܪ̈ܢܐ ܫܪܫܝܐ ܓܘ ܠܫܢܢ، ܟܠ ܚܒܪܐ ܫܪܫܝܐ ܓܘ ܠܫܢܢ ܠܐ ܝܘܢ ܡܪܐ ܩܠܘܟ، ܩܕ ܕܐܝܐ ܬܠܘܩܐ ܝܠܗ ܚܕ ܣܗܡܐ ܚܝܠܢܐ ܡܢ ܡܪܕܘܬܐ ܕܚܕ ܥܡܐ ܐܨܠܝܐ. ܟܠ ܚܒܪܐ ܐܝܬ ܠܗ ܚܒܪܐ، ܚܕ ܚܒܪܐ، ܐܝܬ ܒܬܪܗ ܚܕ ܩܨܬ، ܐܝܬ ܒܬܪܗ ܚܕ ܡܪܕܘܬܐ، ܐܝܬ ܒܬܪܗ ܚܕ ܚܒܝܫܬܐ. ܠܐ ܝܠܗ ܐܬܝܐ، ܐܢܐ ܐܬܐ ܠܗ ܠܒܠܝ ܚܕ ܡܢܕܝ ܐܡܪܝ ܚܕ ܚܒܪܐ. ܗܘ ܚܒܪܐ ܝܘܢ ܡܘܝܘ ܡܢ ܚܕ ܡܪܕܘܬܐ، ܡܢ ܚܕ، ܝܕܥܬ ܟܡܐ ܝܠܗ ܐܢܢܩܝܘܬܐ. ܚܕ ܒܘܩܪܐ ܐܚܪܢܐ، ܡܝܟܐܝܠ، ܗܕܝܐ ܝܕܥܬ ܐܝܬܢ ܕܐܡܪܝ ܠܗ ܟܪܟܘܟ ܟܘܝܢܐ، ܝܥܢܝ ܠܥܙܐ ܓܘܢܝܐ ܕܟܪܟܘܟ. ܒܚܙܝܐ ܝܘܬ ܓܘ ܟܪܟܘܟ ܐܝܬ ܗܘܐ ܐܬܘܪ̈ܝܐ ܡܢ ܟܠܗ ܫܒܛܐ ܘܠܥܙܐ. ܐܝܢܐ ܚܝܐ ܠܗܘܢ ܟܠܗ ܥܡ ܚܕܕܐ ܓܘ ܟܪܟܘܟ. ܚܘܚ ܠܗ ܐܘܐ ܠܥܙܐ، ܐܢܐ ܠܥܙܐ ܓܘ ܚܕܕܐ، ܒܪܐ ܠܗ ܚܕ ܠܥܙܐ ܓܘܢܝܐ ܕܐܡܪܝ ܠܗ ܩܐ ܛܘܦܣܐ ܟܪܟܘܟ ܟܘܝܢܐ. ܗܕܝܐ ܒܚܙܝܐ ܝܘܚ ܓܘ ܥܢܟܒܐ، ܡܢ ܟܪܡܠܫ، ܡܢ ܒܪܛܠܐ، ܡܢ ܒܓܕܝܕܐ، ܡܢ ܐܝܣܦܢܐ، ܡܢ ܫܪܦܝܐ، ܡܢ ܥܝܢ ܒܩܪܐ، ܕܫܩܘܬܢܐ، ܡܢ ܫܩܠܘܐ، ܡܢ ܟܘܝ، ܡܢ ܐܠܩܘܫ. ܐܢܐ ܟܠܗ ܡܢ ܒܛܢܝܐ، ܡܢ ܬܠܣܩܘܦܐ، ܒܣܩܘܦܐ، ܒܩܘܦܐ. ܐܢܐ ܟܠܗ ܒܚܙܝܐ ܝܘܚ ܕܘܢܐ ܐܝܬܢ ܓܘ ܥܢܟܒܐ ܘܥܡ ܥܢܟܒܝ̈ܐ، ܒܢܝ̈ ܥܢܟܒܐ. ܠܐ ܝܘܢ ܒܝܕܥܝܐ، ܒܥܝܢ ܒܩܪܢ، ܒܪܫܐ ܕܩܕ ܒܓܘܓܐ ܝܠܗ ܢܝܚܐ ܢܝܚܐ ܕܒܪܐ ܚܕ ܠܥܙܐ ܓܘܢܝܐ، ܚܕ ܟܘܝܢܐ ܕܐܡܪܚ ܠܗ، ܒܚܫܒܐ ܝܘܬ ܩܘܪܒܐ ܥܕܢܐ ܡܨܚ ܫܪܚ ܗܡܙܘܡܐ ܒܘܬ ܥܢܟܒܐ ܟܘܝܢܐ؟ ܝܥܢܝ، ܪܥܝܢܝ، ܚܕ ܕܪܓܐ ܡܢ ܕܪ̈ܓܐ ܒܪܝܢܬܐ ܝܠܗ. ܐܝܢܐ ܝܕܥܬ ܝܠܗ ܐܣܝܪܬܐ، ܝܥܢܝ ܙܒܢܐ، ܒܡܬܚܐ، ܒتأثيرات ܘܒܫܩܠ ܝܗܒܠܬܐ ܕܐܢܫ̈ܐ، ܝܥܢܝ ܡܘܕܝ ܥܒܘܕ̈ܐ، ܝܥܢܝ عوامل، factors ܐܝܬܢ ܬܡܐ ܕܫܘܩܝ ܠܗܘܢ ܐܢܐ ܐܢܫ̈ܐ ܒܚܕ ܐܘܪܚܐ ܐܝܬ ܠܗܘܢ ܚܕ ܫܩܠ ܝܗܒܠܬܐ ܩܕ ܐܘܐ ܠܫܢܐ ܒܪܐ. ܡܢ ܣܒܒ ܒܪܝܢܬܐ ܝܠܗ ܐܦܢ ܐܝܬܢ ܓܡܥܬܐ ܓܘ ܕܗܝ ܕܘܟܬܐ، ܐܝܢܐ ܒܠܟܐ ܕܗܠܐ ܐܝܬܢ ܒܚܫܬ ܠܗ ܡܢ ܫܟܠܐ ܓܝܬܘܬ ܦܪ̈ܝܫܐ، ܠܣܒܒ̈ܐ ܫܘܬܦܝ̈ܐ ܦܪ̈ܝܫܐ، ܝܥܢܝ. ܛܘܦܣܐ ܕܡܘܝܐ ܠܘܟ ܕܟܪܟܘܟ ܪܒܐ ܡܢܘܟ ܝܘܢ ܡܢ ܣܒܒ ܦܪܨܘܦܐܝܬ ܒܠܟܐ ܕܠܐ ܥܒܝܕܐ analysis، ܝܥܢܝ ܡܘܕܝ ܗܘܐ ܫܒܝܩ ܠܗ ܐܢܫ̈ܐ ܕܟܪܟܘܟ ܩܕ ܓܡܥܝ ܗܘܘ ܟܠܗ ܓܘ ܚܕ ܒܝܬ ܨܡܚܐ، ܓܘ ܚܕܐ ܫܘܬܦܘܬܐ. ܝܢ ܦܠܚܝ ܗܘܘ ܣܗܡܐ ܙܘܕܐ ܕܐܢܫ̈ܐ ܕܝܢ ܦܠܚܝ ܗܘܘ ܓܘ شركة ܕܢܘܛܐ. ܡܚܕܕܐ ܗܘܝ ܗܘܘ. ܘܡܢܝܢܐ ܕܐܬܘܪ̈ܝܐ، ܣܘܪ̈ܝܐ، ܝܥܢܝ ܗܘ ܡܢܝܢܐ ܒܘܫ ܪܒܐ ܘܡܚܕܕܐ. ܐܘܐ ܝܗܘܐ ܚܕ ܥܒܘܕܐ ܪܫܝܐ ܩܕ ܐܘ ܠܫܢܐ ܒܪܐ. ܗܕܝܐ ܓܘ ܥܢܟܒܐ ܒܪܝܢܬܐ ܝܠܗ ܐܝܟ ܕܐܡܪܝ ܩܐܠܘܟ، ܪܥܝܢܝ ܦܪܨܘܦܝܐ، ܐܢܐ ܡܚܒܢ، ܝܥܢܝ، ܡܕܪܣܬ ܠܗ، ܝܢ ܡܚܒܢ ܫܡܥܢ ܪܥܝܢܘܟ ܒܫܪܪܐ، ܐܝܢܐ ܐܝܟ ܕܐܡܪܢܘܟ، ܒܪܝܢܬܐ ܝܠܗ ܠܚܕ ܕܪܓܐ ܡܢ ܕܪ̈ܓܐ، ܠܚܕ ܫܘܝܐ ܡܢ ܫܘܝ̈ܐ، ܐܝܢܐ ܡܢܕܪܫ ܝܠܗ ܐܣܝܪܬܐ ܒܟܡܐ ܐܢܐ ܐܢܫ̈ܐ ܬܡܐ ܒܚܝܐ ܝܢܐ ܡܚܕܕܐ، ܟܡܐ ܫܩܠ ܝܗܒܠܬܐ ܝܠܗ ܗܘܝܐ ܚܝܠܢܬܐ، ܟܡܐ ܐܝܬ ܥܒܘܕ̈ܐ ܕܐܢܫ̈ܐ ܓܡܥܝ ܠܗܘܢ ܡܚܕܕܐ، ܠܐ ܒܚܕ ܐܘܪܚܐ ܡܢ ܐܘܪ̈ܚܬܐ، ܝܥܢܝ ܩܐ ܐܢ ܝܗܒܢܘܟ ܛܘܦܣܐ ܐܢܐ ܦܪܨܘܦܐܝܬ ܚܙܝܢ، ܒܚܫܬ ܠܗ ܡܢ ܫܟܠܐ ܒܠܟܐ ܕܗܕܝܐ ܫܩܠܐ ܗܘܝܐ، ܒܚܕ ܐܘܪܚܐ ܡܢ ܐܘܪ̈ܚܬܐ، ܟܐ ܚܕܪ ܚܕܟܡܐ ܠܥܙܐ ܕܥܢܟܒܐ، ܒܠܟܐ ܕܝܥܢܝ. ܒܠܟܐ ܕܓܪܒ ܐܝܟ ܕܝܗܘܐ، ܝܥܢܝ ܒܠܟܐ ܕܥܢܟܒܐ ܒܘܫ ܪܒܐ ܝܢ ܝܗܘܐ. ܝܠܗ ܟܠܝܬܐ، ܒܪܥܝܢܝ ܦܪܨܘܦܝܐ، ܝܠܗ ܟܠܝܬܐ. ܡܘܕܝ ܥܒܘܕ̈ܐ ܐܝܬܢ، ܟܡܐ ܝܢܐ ܚܝܠܢ̈ܐ، ܟܡܐ ܝܢܐ ܫܒܩܢ̈ܐ إنه ܓܡܥܝ ܠܗܘܢ ܡܚܕܕܐ ܓܒܝ ܚܕ ܡܢܕܝ ܡܚܝܕܐ، ܠܐ ܝܢ ܗܠ ܗܕܟ ܚܬܝܬܐ، ܡܚܒܢ ܝܥܢܝ. ܐܢܐ ܥܒܕܢ ܬܦܩܬܐ ܡܢܘܟ ܒܩܪܢܘܟ. ܡܘܕܝ ܒܚܫܒܐ، ܠܐ، ܚܙܝܬ ܠܗ، ܝܥܢܝ، ܠܐ، ܚܙܝܬ ܝܥܢܝ، ܠܗ. ܦܘܢܝܐ ܒܕܘܟܬܐ ܘܒܚܫܒܢ ܐܢܐ ܦܪܨܘܦܐܝܬ ܒܪܫܢ، ܝܥܢܝ، ܓܘ ܠܥܙܐ ܩܐ ܛܘܦܣܐ ܚܕܟܡܐ ܥܠܝܡ̈ܐ ܡܢ ܢܘܗܕܪܐ ܒܓܢܗ، ܝܢ ܥܠܠ ܡܢ ܢܘܗܕܪܐ ܡܢ ܨܦܢܐ. ܒܚܙܝܐ ܝܘܢ ܐܝܡܢ ܕܝܢܐ ܗܡܙܘܡܐ ܡܢܝ ܩܕ ܐܝܐ ܚܕ ܥܕܢܐ ܒܚܝܐ ܝܢܐ ܓܘ ܥܢܟܒܐ، ܒܚܙܝܐ ܝܘܢ ܩܐ ܛܘܦܣܐ ܗܘܐ. ܗܘܐ ܓܘ ܩܐ ܛܘܦܣܐ ܓܘ، ܡܘ ܐܡܪܢܘܟ، ܓܘ ܒܒܠܘ، ܓܘ ܣܪܣܢܓ، ܓܘ ܐܢܫܟܐ، ܠܐ ܫܡܥܬ ܠܗ. ܝܐ ܐܢ ܡܘܪܝܚ ܠܗ ܐܘܐ ܡܢܕܝ ܗܘܐ ܠܗ، ܘܗܕܝܐ ܡܒܝܘܢܐ ܝܠܗ ܐܝܟ ܥܢܟܒܐ ܗܘܝܬܐ ܝܠܗ ܚܕܐ ܢܘܩܙܬܐ، ܕܐܟܝ ܕܗܘܐ ܠܗ ܟܪܟܘܟ ܚܕܐ ܢܘܩܙܬܐ. ܒܠܟܐ ܕܫܪܚ ܗܡܙܘܡܐ ܒܘܬ ܟܘܝܢܐ. ܒܪܝܢܬܐ ܝܠܗ. ܡܝܟܐܝܠ، ܕܘܪܫܐ ܥܡܘܟ ܒܣܝܡܐ ܝܠܗ ܦܪܝܫܐܝܬ ܠܕܐܘܐ ܡܠܘܐܐ، ܡܢ ܣܒܒ ܒܝܕܥܝܐ ܕܐܚܪܢܐ، ܘܡܚܘܒܐ ܝܘܢ ܒܐܘܪܚܘܟ، ܒܕܐܗܐ ܢܣܝܢܘܟ ܡܡܛܝܚ ܚܕܟܡܐ ܪܢܝܐ ܩܐ ܥܡܐ. ܒܥܝܢ ܒܩܪܢܘܟ ܩܐ ܛܘܦܣܐ ܐܢ ܡܛܠܝܬ̈ܐ، ܐܢ workshops ܕܒܝܬ ܨܘܒܐ ܕCambridge ܐܬܐ ܠܢ ܥܒܝܕܐ ܠܢ ܬܡܐ ܓܘ ܢܘܗܕܪܐ. ܟܡܐ، ܝܥܢܝ، ܕܐܟܝ ܡܛܝܡܢܬ ܠܗܘܢ، ܘܕܐܟܝ ܟܡܐ ܩܡ ܗܝܪܝ ܠܘܟ ܩܕ ܐܢܬ ܡܨܬ ܢܦܠܬ ܒܬܪ ܕܐܘܐ ܫܘܠܐ؟ ܐܢܐ بالنسبة ܩܐܠܝ، ܝܥܢܝ، بكل ܫܪܪܐ ܐܡܪܢ، ܝܗܘܐ ܪܒܐ ܪܒܐ ܗܝܪܢܐ، ܘܕܠܐ ܕܝܢ، ܝܥܢܝ، workshops ܘܕܠܐ ܐܕܝ ܦܘܠܚܢܐ، ܝܥܢܝ، ܒܥܝܢ ܐܡܪܢ ܩܐ، ܝܥܢܝ، ܐܢܬ ܝܕܥܬ ܠܗ ܒܠܟܐ ܕܐܘܐ ܡܢܕܝ، ܘܒܥܝܢ ܐܡܪܢ ܩܐ ܕܐܢܝ ܕܝܢܐ ܡܚܒܢ̈ܐ ܕܐܢܝ ܡܢܕܝܢ̈ܐ ܘܕܝܢܐ ܒܚܙܝܐ، ܩܕ ܚܕ ܫܩܠ grant ܘܐܬܐ ܠUniversity of London ܘܫܪܟ ܓܘ ܗܕܟܐ ܕܘܪܬܐ، ܠܐ ܝܠܗ ܕܘܙܘܬܐ ܐܡܪܢܘܟ، ܪܒܢ ܚܡܝܠܐ ܝܠܗ ܚܕܐ ܕܘܪܬܐ، ܠܐ ܝܠܗ ܚܕ ܗܣܢܝܐ ܒܐܬܐ. ܡܢ ܠܐܟܐ ܐܢܐ ܦܪܨܘܦܐܝܬ ܕܠܐ ܕܝܢ workshopات، ܕܠܐ ܕܝ ܝܕܥܬܐ، إنه ܡܘܕܝ ܝܠܗ، ܐܡܪܚ توثيق ܕܠܫܢܐ ܘdocumentation ܕܠܫܢܐ، ܠܐ ܡܨܢ ܗܘܐ، ܝܥܢܝ، ܡܛܢ ܗܘܐ ܠܕܐܘܐ ܚܘܪܙܐ، ܘܠܐ ܡܨܢ ܗܘܐ ܟܬܒܢ ܗܘܐ ܩܐܠܝܗܝ application، ܒܝܕܥܝܐ ܕܝܠܗ ܒܘܫ ܙܘܕܐ ܡܢ 15 ܦܬܘܬ̈ܐ، ܚܫܒܢ ܝܠܗ 17 ܦܬܘܬ̈ܐ، ܘܟܠܗ online، ܘܐܝܬܢ ܓܘܗ ܕܝܗ ܚܕܟܡܐ ܫܪ̈ܛܐ. ܠܐ ܡܨܢ ܗܘܐ، ܝܥܢܝ، ܐܡܪܢ ܩܐܠܝܗܝ ܒܡܘܕܝ ܐܘܪܚܐ ܐܢܐ، ܡܢ ܣܒܒ ܐܝܬܢ ܚܕ ܡܢܕܝ ܩܕ ܐܢܬ ܡܚܙܬ ܢܝܫܘܟ ܡܘܕܝ ܝܠܗ، ܘܡܘܕܝ ܦܠܚܬ ܘܐܝܟܐ ܦܠܚܬ، ܘܒܘܫ ܐܢܢܩܝܬܐ، ܡܚܙܬ ܡܘܕ ܐܘܪܚܐ ܦܠܚܬ ܠܗ. ܐܢܐ ܡܘܕ ܐܘܪܚܐ ܦܠܚܢܗ، ܕܐܟܝ ܒܥܒܕܢ، ܝܥܢܝ ܡܣܓܠܢܗ ܕܐܟܝ ܥܒܕܢ record، ܠܐ ܨܠܡܢ ܡܨܢ ܗܘܐ ܝܕܥܢ ܗܘܐ ܠܗ ܕܠܐܕܢ workshop ܕܗܘܝܐ ܝܢܐ ܒܐܘܪܚܐ ܕܝܘܟ، ܒܐܘܪܚܐ ܕܙܘܬܐ ܐܡܪܢ، ܝܥܢܝ ܒܐܘܪܚܐ ܕCambridge. ܘܗܘ ܡܢܕܝ، ܝܥܢܝ، ܡܢ ܚܕ ܓܒܐ ܝܠܗ ܡܚܕܝܢܐ، ܡܢ ܚܕ ܓܒܐ ܝܠܗ ܡܦܫܡܢܐ، ܩܕ ܝܥܢܝ ܩܕ ܐܢܐ ܦܪܨܘܦܐܝܬ ܪܒܐ ܫܩܝܠܢ ܝܘܬܪܢܐ، ܐܘ ܚܕܝܢ ܒܝܗ ܕܝܗ، ܘܗܘܐ ܠܗ ܥܠܬܐ، ܓܪܓ ܐܡܪܢ ܒܫܪܪܐ، ܩܕ ܗܘ ܢܣܝܢܐ ܕܫܩܠ ܠܝ ܡܢ ܬܡܐ، ܝܕܥܬܐ ܕܫܩܝܠܐ ܠܝ ܡܢ ܬܡܐ، ܝܗܘܐ ܚܕ ܐܘܪܚܐ ܩܐܠܝ، ܘܗܘ ܦܘܠܚܢܐ ܕܩܡ ܟܡܫܢ، ܝܥܢܝ ܩܐ ܟܡܫܢ، ܡܢ ܡܝܩܪܘܬܘܟ، ܡܢ ܡܝܩܪܐ Professor Jeffrey، ܩܕ ܗܪ ܓܘ ܕܐܘ ܝܠܗ ܗܝܪܢܐ. ܐܝܢܐ ܡܦܫܡܢܐ ܝܠܗ ܩܕ ܐܝܬ ܗܘܐ ܚܒܪ̈ܘܬܐ ܐܚܪ̈ܢܐ ܡܢܢ ܫܘܪܟܐ ܝܢܐ ܓܘ ܕܐܢ ܕܘܪ̈ܝܬܐ ܕܙܘܬܐ، ܝܥܢܝ ܚܕ ܡܢܝܗܝ ܓܘ ܢܘܗܕܪܐ ܘܚܕ ܡܢܝܗܝ ܓܘ ܒܓܕܝܕܐ. ܝܥܢܝ ܒܫܡܢ ܠܚܕ ܡܢܕܝ، ܝܠܗ ܚܕ ܫܘܠܐ، ܝܠܗ ܚܕ ܚܩܠܐ ܪܒܐ ܪܘܝܚܐ، ܘܚܕ ܫܘܠܐ ܐܢܢܩܝܐ، ܡܢ ܣܒܒ ܝܠܗ ܚܕ ܣܗܡܐ ܐܢܢܩܝܐ ܡܢ ܡܪܕܘܬܐ ܕܝܢ. ܐܢ ܠܐ ܗܘܐ ܚܕ ܡܢܝܢܐ ܪܒܐ، ܘܕܢܦܠܚ ܒܬܪ ܕܐܘܐ ܫܘܠܐ، ܝܥܢܝ ܠܐ ܗܘܝܐ ܗܝܪܢܬܐ ܪܒܐ. ܐܢܐ ܪܒܐ ܡܚܒܢ ܗܘܐ ܩܕ ܐܚܪ̈ܢܐ، ܝܥܢܝ، ܫܩܠܝ ܗܘܘ ܝܘܬܪܢܐ ܡܢ ܕܐܢ workshopات ܘܥܒܕܝ ܗܘܘ ܚܕ ܡܢܕܝ، ܘܐܝܬ ܠܝ ܣܒܪܐ ܩܕ ܒܚܕ ܐܘܪܚܐ، ܝܥܢܝ، ܡܘܕܝ ܫܡܐ، ܝܥܢܝ، ܐܢܐ ܗܡܘܢܐ ܐܝܬ ܠܘܟ ܝܨܝܦܘܬܐ ܐܬܝ، ܒܣ ܫܘܬܐܣ̈ܐ ܐܚܪ̈ܢܐ ܕܙܘܬܐ. ܐܢܐ ܝܥܢܝ ܒܠܟܐ ܐܝ ܝܠܗ ܚܕܐ ܐܓܪܬܐ ܕܒܥܝܢ ܐܡܪܢܗ. ܐܢ ܐܝܬܠܢ ܚܕ ܫܘܬܐܣܐ ܕܚܙܝܐ ܝܠܗ ܓܢܗ ܝܠܗ ܝܨܝܦܐ ܒܩܨܬܐ ܕܠܫܢܐ، ܝܥܢܝ، ܠܐ ܒܥܝܢ ܡܠܦܢ. ܝܥܢܝ، sorry، ܦܚܠܬܐ، ܝܥܢܝ، ܠܐ ܒܥܝܢ ܡܠܦܢ، ܐܚܟܝ ܒܥܝܢ ܫܪܟܢ ܬܚܡܢܝܬܝ. مسألة توثيق اللهجات ܡܥܢܝܘܗ ܝܠܗ ܚܡܝܬܐ ܕܡܪܕܘܬܐ. ܠܐ ܗܡܙܘܡܐ، ܚܫܐ ܠجزئيات ܒܥܪܒܝ ܐܡܪܝ ܠܗ. ܝܥܢܝ ܚܫܐ ܠdetails، ܒܣܡܐ ܠܡܢܘ̈ܬܐ ܘإنه ܕܒܫܚ ܒܕܐܘܐ ܡܢܕܝ ܘܗܕܟ ܠܫܢܐ ܩܛܥܬܐ، ܗܝܟ ܠܐ ܝܠܗ ܗܕܟܐ. ܝܥܢܝ ܐܢܐ ܩܐ ܟܡܐ ܝܘܡܢ̈ܐ ܡܠܘܦܢ ܝܠܗ ܚܕ ܡܢܕܝ، ܠܥܙܐ ܝܠܗ ܗܘ ܪܚܫܐ ܒܘܫ ܩܘܪܒܐ ܠܦܪܨܘܦܐ، ܒܘܫ ܩܘܪܒܐ ܠܗܘܝܐ ܕܦܪܨܘܦܐ. ܚܡܝܬܐ ܕܠܥܙܐ ܡܥܢܝܐ ܚܡܘܝܐ ܝܘܬ ܚܕ ܡܢܬܐ ܪܒܐ ܐܣܝܬܐ ܓܘ ܗܘܝܘܬܐ ܕܚܕ ܥܡܐ. ܐܢ ܚܡܚ ܠܗܘܢ، ܚܡܘܝܚ ܡܪܕܘܬܐ ܕܝܢ. ܐܢ ܚܡܘܝܚ ܡܪܕܘܬܐ ܕܝܢ، ܚܡܘܝܚ ܗܘܝܘܬܐ ܕܝܢ. ܕܠܐ ܗܘܝܘܬܐ ܕܝܢ، ܒܠܟܐ ܬܡܐ ܦܝܫܚ ܚܕ ܫܟܠܐ ܒܣ ܠܐ ܐܬܘܪܝܐ. ܠܐ، ܐܢ ܬܪܝ ܡܢܕܝܢ̈ܐ ܐܢܐ ܒܥܝܢ ܠܕܐܢܐ. ܡܢܕܝ ܩܕܡܝܐ، ܬܘܕܝ ܒܘܬ ܡܛܠܝܬ̈ܐ ܕܐܡܪܘܟ. ܕܒܫܪܪܐ، ܓܫܘܚ ܠܚܕ ܡܢܕܝ ܪܒܐ ܐܠܨܝܐ، لمست، you touched. ܬܪܬܝ ܡܛܠܝܬ̈ܐ ܥܒܝܕܐ ܠܢ، ܚܕܐ ܓܘ ܒܓܕܝܕܐ ܘܚܕܐ ܓܘ ܢܘܗܕܪܐ. ܡܢ ܕܐܢܐ ܒܥܝܢ ܐܡܪܢ ܐܚܢܢ ܐܝܟ ܒܝܬ ܨܘܒܐ، ܝܚܝܕܝܐ ܕܡܘܩܦ ܠܗ ܘܦܠܚ ܠܗ ܥܡܢ ܘܡܘܩܪܒ ܠܗ ܦܘܠܚܢܐ، ܝܘܬ ܐܢܬ ܡܝܟܐܝܠ. ܝܥܢܝ، ܫܪܪܐ ܝܠܗ ܩܕ ܐܝܟ ܒܝܬ ܨܘܒܐ ܟܠܝ ܠܢ ܒܬܪܘܟ، ܐܝܢܐ ܐܢܬ ܦܘܠܚܢܐ ܡܘܩܪܒܐ ܠܘܟ، ܘܫܒܘܩ ܡܢ ܣܡܟܬܐ ܕܒܝܬ ܨܘܒܐ، ܐܝܬ ܗܘܐ ܠܘܟ ܐܢܬ ܦܘܠܚܢܐ ܕܣܡܟ ܠܘܟ ܥܠܗ. ܐܝܡܢ ܕܡܘܩܪܒ ܠܘܟ ܪܡܝܬܐ ܕܝܘܟ، proposal ܕܝܘܟ، عرض ܕܝܘܟ ܩܐ ELDP. ܗܝܓܗ ܛܘܒܐ ܕܗܝ ܬܪܡܝܬܐ ܐܙܠܐ ܗܘܐ ܠܩܕܡܐ. ܡܢ ܩܕܡ ܕܒܩܪܢ ܚܕ ܒܘܩܪܐ ܒܘܬ ܕܐܝܢ، ܒܥܝܢ ܕܐܡܪܘܟ ܩܕ، ܝܥܢܝ، ܠܐ ܒܥܝܢ ܚܫܒܢ ܩܕ ܐܚܢܢ ܕܝܘܚ ܗܡܙܘܡܐ ܒܘܬ ܠܥܙܐ، ܝܥܢܝ ܐܚܢܢ ܡܒܨܘܪܐ ܝܘܚ ܡܢ ܐܝܩܪܐ ܕܠܫܢܐ. ܠܐ. ܠܫܢܐ ܒܢܝܐ ܝܠܗ ܠܕܐܢܐ ܠܥܙܐ. ܐܢܐ ܠܥܙܐ ܟܠܗ ܥܡ ܚܕܕܐ ܥܒܕܝ ܗܘ ܠܫܢܐ. ܩܐ ܛܘܦܣܐ ܕܝܗ ܡܘܕܟܪܘܟ، ܝܥܢܝ، ܐܡܪܘܟ، ܓܘ ܡܐܬܐ. ܗܕܝܐ ܩܐ ܛܘܦܣܐ ܓܘ ܒܪܘܪ ܠܝܬ ܐܘܐ ܚܒܪܐ. ܠܐ ܝܠܗ؟ ܐܝܢܐ ܓܘ ܒܓܕܝܕܐ ܕܘ ܐܝܬ. ܓܘ ܒܪܛܠܐ ܨܘܡܚܐ ܠܝܬ. ܓܘ ܢܗܠܐ ܚܒܪܐ ܕܨܘܡܚܐ ܐܝܬ. ܐܢܐ ܚܒܪ̈ܢܐ، ܐܠܐ ܡܫܛܪܚ ܠܗܘܢ. ܐܢܐ ܠܥܙܐ ܒܬܠܩܐ ܝܢܐ، ܘܐܢܐ ܚܒܪ̈ܢܐ، ܐܢܐ ܒܬ ܩܠܐ ܒܬܠܩܐ ܝܢܐ ܥܡ ܕܐܢܐ ܠܥܙ̈ܐ. ܝܥܢܝ ܩܐ ܛܘܦܣܐ ܬܡܠ ܠܐ ܝܕܥܢ ܒܠܟܐ ܐܢܐ ܕܢܠܐ ܒܣܩܕܝ ܡܕܟܪܢ ܐܘܐ ܚܒܪܐ، ܐܝܢܐ ܠܫܢܐ ܝܠܗ. ܬܡܠ ܠܦ ܠܝ ܚܕܐ ܡܠܬܐ ܡܢܘܟ ܡܢ ܡܝܩܪܐ ܚܘܫܒܐ ܓܒܐ، ܐܢ ܝܠܗ ܦܪܘܓܐ، ܚܕ ܚܒܪܐ ܫܪܝܪܐ ܓܘ ܠܢܕܢ، ܫܠܡܐ ܚܡܝܡܐ ܩܬܗ، ܕܝܗܘܐ ܡܢ ܫܡܐ ܐܛܝܡܐ، اسم مجرد، ܬܝܫܐ، ܐܝܬܠܢ ܡܠܬܐ ܡܬܝܘܫܐ. ܡܬܝܘܫܐ. ܕܟܝܠܐ ܡܪܟܒܐ ܝܬܝܪ ܐܠܦ، ܝܥܢܝ causative، ܠܐ ܝܠܗ؟ ܚܕܐ ܗܕܝܐ ܩܡܘ ܣܒܒ ܬܡܐ ܗܠܐ ܓܘ، ܚܙܝ ܐܢ ܝܠܗ ܓܘ ܢܠܐ، ܐܢ ܝܠܗ ܓܘ ܣܪܕܫܬܐ، ܬܡܐ ܗܘܝܐ ܝܢܐ ܪ̈ܝܐ. ܗܕܝܐ ܐܢܬ ܓܘ ܒܛܢܝܐ ܠܝܬ ܪ̈ܝܐ، ܒܘܫ ܙܘܕܐ ܚܩܠܢ̈ܐ ܝܢܐ، ܙܪܥܬܐ ܝܢܐ. ܡܬܝܘܫܐ ܠܐ ܝܠܗ ܣܢܝܩܐ ܕܡܨܪܥܐ ܕܡܠܬܐ ܡܢ ܫܡܐ ܐܛܝܡܐ. ܗܝܓܗ ܐܘܐ ܝܠܗ ܚܕ ܚܒܪܐ ܛܒܪ ܓܘ ܠܟܣܝܩܘܢ. ܝܥܢܝ ܐܢ ܠܐ ܡܫܛܪܬ ܠܗ ܬܠܩܐ ܒܪܚܫܐ ܝܠܗ. ܗܝܓܗ ܡܫܛܪܬܐ ܕܠܥܙ̈ܐ ܚܝܠܢܬܐ ܕܠܫܢܐ ܝܠܗ، ܠܐ ܝܠܗ ܡܡܚܠܬܐ ܕܠܫܢܐ. ܐܢܐ ܗܡܢܢ ܒܝܗ 100 ܓܘ 100. ܗܕܝܐ ܒܘܬ ܡܛܠܝܬܐ، ܝܥܢܝ ܗܕܝܐ ܐܢܬ ܐܝܟ ܚܕ ܦܪܨܘܦܐ ܩܕ ܕܘܬ ܥܒܝܪܐ ܓܘ ܕܐܘܐ ܚܩܠܐ، ܘܗܕܝܐ ܐܬܐ ܠܘܟ ܩܐ ܛܘܦܣܐ ܠܕܐܗܐ ܕܘܪܬܐ ܡܕܪܫܢܝܬܐ ܕܕܘܪܫܐ، training course، ܕܡܫܛܪܬܐ ܕܠܫܢܐ، ܩܕ ܐܝܐ ܬܪܡܝܬܐ ܕ MALDP، Modern Assyrian Language Documentation Project، ܠܒܠܚ ܠܗ ܠܩܕܡܐ ܘܚܝܠܢܚ ܠܗ ܘܡܫܬܐܣܚ ܠܗ ܓܘ ܐܬܪܐ ܕܐܟܝ ܕܝܗܘܐ ܢܝܫܐ ܩܕܡܝܐ. ܝܥܢܝ ܐܢܐ ܐܝܟ ܕܐܡܪܝ ܐܢ ܝܠܗ ܒܐܝܕܝ، ܪܒܢ ܡܘܚܒܐ ܐܘܐ ܫܘܠܐ ܡܓܕ ܕܝܘܢ ܦܘܪܡܝܘܢ ܒܬܪ ܕܐܢ ܬܪܝ workshopات ܕܗܘܝܐ ܝܢܐ ܓܘ ܐܬܪܐ. ܗܕܝܐ ܡܢ ܒܬܪ ܐܬܝܬܝ ܫܪܟܬܝ ܓܘ ܕܐܝܐ workshop ܕܠܐܟܐ، ܕܐܝܐ ܕܡܠܦܬܐ، ܕܣܗܡܐ ܙܘܕܐ ܝܢܐ ܐܢܫ̈ܐ ܗܙܘܪܐ ܓܢܝܗܝ ܩܐ PhD. ܘܐܢ ܕܝܢܐ ܐܬܝܐ ܡܩܪܘܝܐ ܘܡܠܘܦܐ، ܐܝܢܐ ܐܢܫ̈ܐ ܐܝܬܠܗܘܢ PhD ܘܦܪܘܦܣܘܪ̈ܝܐ ܝܢܐ ܓܘ ܒܝܬ ܨܘܒ̈ܐ ܦܪ̈ܝܫܐ ܕܝܘܪܘܦ. ܚܕ ܒܐܡܐ ܒܘܫ ܙܝܕ ܠܗ ܘܪܥܝܢ ܦܪܨܘܦܝܐ ܝܗܒܠܗ. ܗܝܡܢܘܬܝ ܩܕ ܐܝ ܝܠܗ ܚܕ ܬܪܡܝܬܐ ܕܐܢ ܗܘܝܐ ܒܐܝܕܝ ܐܢܐ ܕܥܪܢ ܡܢ ܐܬܪܐ ܬܘܢ ܢܦܠܢ ܒܬܪܗ. ܒܠܟܐ ܕܠܐ ܥܒܕܢ ܚܕ ܡܢܕܝ ܐܚܪܢܐ. ܐܢ ܗܘܝܐ ܓܘ ܐܝܕܝ ܕܡܨܢ ܗܘܐ. ܒܚܙܝܐ ܝܘܢ ܟܡܐ، ܝܥܢܝ، ܐܝܬ ܝܨܝܦܘܬܐ، ܟܡܐ ܝܗܒܠܢ ܚܝܠܐ، ܩܕ ܡܣܠܐ ܕܚܡܝܬܐ ܕܠܫܢܐ، ܫܒܘܩ ܡܢ ܟܡܐ ܝܠܗ ܫܘܓܙܡܐ ܝܢ ܠܐ، ܟܡܐ ܝܠܗ مهدد، ܟܡܐ ܝܠܗ ܬܚܘܬ خطر ܝܢ ܠܐ. ܐܝܢܐ ܟܠܢܐܝܬ، ܩܨܬ ܕܚܡܝܬܐ ܕܠܫܢܐ ܒܚܕ ܐܘܪܚܐ ܡܢ ܐܘܪ̈ܚܬܐ، ܕܝܠܗ ܚܡܝܬܐ ܕܡܪܕܘܬܐ، ܕܝܠܗ ܚܡܝܬܐ ܕܗܝܝܘܬܐ، ܝܗܒܠܗ ܠܗ ܚܕ ܡܣܠܐ ܕܐܣܝܪܬܐ ܝܠܗ ܒܒܪܢܫܐ ܒܓܢܗ ܕܝܗ. ܝܥܢܝ ܗܕܝܐ ܡܣܠܐ ܕܡܒܪܝܬܐ ܕܫܠܡܐ، ܘܗܘܐ ܠܘܟ ܚܕܐ ܫܘܬܦܘܬܐ ܗܘܝܐ، ܝܥܢܝ ܗܘܐ ܓܘܗ ܫܝܢܐ ܘܫܠܡܐ، ܝܠܗ ܐܣܝܪܬܐ ܒܝܡܘ ܗܝܝܘܬܐ. ܐܢ ܐܢܬ ܗܝܝܘܬܘܟ ܐܝܬ ܓܘܗ ܚܕ ܫܓܘܫܝܐ، ܐܝܬ ܓܘܗ ܚܕ اضطراب، ܒܪܓܫܐ ܝܘܬ ܩܕ مهدد ܝܠܗ، ܒܪܓܫܐ ܝܘܬ ܩܕ ܐܝܬܢ ܚܕ ܒܥܐ ܬܠܩ ܠܗ، ܝܢ ܒܪܓܫܐ ܝܘܬ إنه ܚܕ ܕܢܐ ܒܥܐ ܩܦܚ ܠܗ، ܝܢ ܒܪܓܫܐ ܝܘܬ ܚܕ ܒܥܐ ܩܛܠ ܠܗ. ܡܘܕܝ ܒܪܐ ܟܣܠܘܟ؟ ܐܝܬܢ ܚܕ ܐܡܪܚ ܚܕ reaction ܩܕ ܡܫܪܬ ܡܒܪܘܝܐ ܫܓܘܫܝܐ ܕܘܙ ܝܢ ܠܐ. ܡܢ ܠܐܟܐ ܨܠܡܘܢܐ ܝܢܐ ܩܕ ܝܠܗ ܐܣܝܪܬܐ ܒܩܨܬ ܕܫܠܡܐ ܓܘ ܫܘܬܦܘܝܬ̈ܐ ܦܪ̈ܝܫܐ ܐܝܟܐ ܕܝܢܐ، ܓܘ ܫܠܡܐ ܓܘ ܟܠܗ ܕܘܢܝܐ. ܡܢ ܠܐܟܐ ܒܥܝܢ ܐܡܪܢ ܗܝܡܢܘܬܝ ܙܝܕ ܠܗ ܠܕܗܘ ܝܘܡܐ، ܡܨܢ ܐܡܪܢ ܚܕ ܒܐܡܐ ܩܕ ܗܘܐ ܠܢ ܚܕ ܐܘܪܚܐ ܕܗܝ ܬܪܡܝܬܐ ܕMALDP، ܙܘܕܐ ܐܡܪܢܘܟ ܐܢܐ، ܝܥܢܝ، ܛܘܒܐ ܠܡܝܩܪܘܬܘܟ، ܫܘܬܐܣ̈ܐ ܐܚܪ̈ܢܐ، ܐܢ ܗܘܝܐ ܡܨܝܢܬܐ ܗܪ ܒܐܘܪܚܐ ܕCambridge، ܝܢ ܐܝܟ ܕܐܡܪܐ ܝܘܬ ܐܢܐ ܗܕܝܐ ܒܠܟܐ ܡܢ ܕܐܢܝ ܕܗܕܝܐ ܚܕ ܬܪܥܐ ܕܘܙܘܬܐ ܐܡܪܢܘܟ ܝܠܗ ܚܕ ܬܪܥܐ ܐܘܦ ܐܘܐ ܡܢ جامعة ܕܠܢܕܢ، ܘܝܠܗ ܚܕ بداية، ܝܠܗ ܚܕ ܚܘܪܙܐ. ܐܚܢܢ ܡܬܘܐܡܐ ܝܘܚ، ܝܥܢܝ ܦܠܚܚ ܡܚܕܕܐ twin، ܬܘܐܡܐ ܐܝܬܢ ܒܝܠܢ. ܝܠܗ ܚܕ ܡܢܕܝ ܪܒܐ ܐܢܢܩܝܐ. ܐܢ ܗܘܐ ܚܕ ܚܘܪܙܐ ܩܕ، ܡܢ ܫܘܬܐܣ̈ܐ ܕܝܢ ܗܠܒܬ، ܫܘܬܐܣ̈ܐ ܕܝܢ ܕܝܢܐ ܓܘ ܐܬܪܐ ܕܝܢܐ ܒܪܝܐ، ܗܘܐ ܚܕ ܚܘܪܙܐ ܩܐ ܦܠܚܬܐ ܠܕܐܝܐ ܬܪܡܝܬܐ، ܐܢܐ ܚܫܒܢ ܝܠܗ ܚܕ ܐܢܢܩܝܘܬܐ، ܗܪ ܒܪܩܘܒܠ ܐܢܢܩܝܘܬܐ ܕܗܡܙܡܬܐ ܒܘܬ ܐܝܬܘܬܐ ܘܦܝܫܬܐ ܕܥܡܢ ܓܘ ܐܬܪܐ. ܡܣܒܒ ܕܥܪܢ ܚܕܐ ܓܗܐ ܐܚܪܬܐ ܐܡܪܢ، ܩܨܬ ܕܗܡܙܡܬܐ ܒܘܬ ܚܡܝܬܐ ܕܠܥܙ̈ܐ ܘܢܛܪܬܝܗܝ، ܡܥܢܝܘܗ ܝܠܗ ܐܬ ܗܡܙܘܡܐ ܝܘܬ ܒܘܬ ܚܡܝܬܐ ܕܗܘܝܐ، ܗܝܝܘܬܐ ܕܚܕ ܒܪܢܫܐ. ܕܠܐ ܗܝܝܘܬܐ ܕܝܗ ܠܝܬ ܠܗ ܐܝܬܘܬܐ. ܝܥܢܝ ܠܐ ܓܫܩܚ ܠܗ ܡܢ ܚܕ ܬܪܥܐ ܪܒܐ ܥܝܩܐ ܩܕ ܐܬ، ܝܥܢܝ، ܩܢܛܪܘܢܐ ܝܘܬ ܚܕ ܡܢܕܝ ܙܥܘܪܐ ܓܘ ܒܪܢܫܐ. ܠܐ، ܝܘܬ ܗܡܙܘܡܐ ܒܘܬ ܗܝܝܘܬܐ ܕܝܗ. ܐܢ ܠܫܢܐ، ܝܥܢܝ ܗܡܙܘܡܐ ܝܘܚ، ܐܢ ܠܝܬ ܚܡܝܬܐ ܩܐ ܠܥܙܐ ܠܝܬܢ ܠܫܢܐ، ܐܢ ܠܝܬܢ ܠܫܢܐ ܠܝܬܢ ܗܝܝܘܬܐ ܘܠܝܬܢ ܐܝܬܘܬܐ. ܝܠܗ، ܝܥܢܝ ܐܢ ܡܪܝܚ ܠܝ، ܒܩܘܪܐ ܝܘܬ ܟܡܐ، ܝܠܗ ܚܕ ܡܢ ܬܪܡܝܬܐ ܐܢܐ ܕܚܫܒܢ ܪܒܐ ܐܢܢܩܝܐ، ܕܐܝܬ ܣܢܝܩܘܬܐ ܚܕ ܚܘܪܙܐ ܗܘܐ ܠܢ ܩܕ ܐܝܐ ܬܪܡܝܬܐ ܐܙܠܐ ܠܩܕܡܐ. ܘܐܝܬ ܠܝ ܣܒܪܐ ܕܐܝܐ ܗܝܡܢܘܬܐ ܗܘܝܐ ܓܘ ܚܕ ܡܢܝܢܐ ܡܢ ܫܘܬܐܣ̈ܐ ܕܝܢ ܕܝܨܝܦܐ ܝܢܐ ܒܩܨܬܐ ܕܠܫܢܐ، ܒܡܣܠܐ ܕܠܫܢܐ ܘܡܪܕܘܬܐ ܘܗܝܝܘܬܐ. ܟܠ ܐܝܟ ܕܐܝܬ ܠܢ ܚܕ ܫܘܬܐܣܐ، ܕܚܙܐ ܓܢܗ ܕܢܝܫܐ ܕܝܗ ܓܘ ܪܝܙܐ ܓܘܝܐ ܕܫܘܬܐܣ̈ܐ ܕܝܗ، ܐܝܬܢ ܢܝܫܐ ܕܠܫܢܐ، ܗܘܐ ܠܗ ܚܕ ܡܥܒܕܢܘܬܐ، ܗܘܐ ܠܗ ܚܕ ܦܣܘܬܐ ܠܦܠܚܬܐ ܠܕܗܝ ܬܪܡܝܬܐ. ܐܢܢܩܝܬܐ ܝܠܗ ܕܡܕܟܪܚ ܩܕ ܐܚܢܢ ܐܝܟ ܒܝܬ ܨܘܒܐ، ܒܕܐܝܐ ܬܪܡܝܬܐ ܪܒܐ ܦܠܚ ܗܘܐ ܠܢ ܥܠܘܗ ܒܝܬ ܨܘܒܐ ܩܕ ܫܒܩܚ ܒܝܬ ܨܘܒܐ ܩܒܠ ܒܗܕܟܐ ܬܪܡܝܬܐ. ܝܥܢܝ ܒܝܕܥܝܐ ܟܡܒܪܝܕܓ ܗܡܙܘܡܐ. ܒܝܬ ܨܘܒܐ ܕܟܡܒܪܝܕܓ. ܚܝܪܬܐ ܠܥܝܪܩ ܗܠܐ ܝܠܗ ܚܕ ܐܬܪܐ ܩܢܛܝܐ. ܘܐܚܢܢ ܐܝܟ ܒܝܬ ܨܘܒܐ ܕܟܡܒܪܝܕܓ، ܚܕ ܒܝܬ ܨܘܒܐ ܬܒܝܠܝܐ ܕܫܪܐ ܕܚܕܐ ܬܪܡܝܬܐ ܬܡܐ، ܐܝܬ ܗܘܐ ܥܣܩܘܬܐ، ܐܝܬ ܗܘܐ ܗܢܐ. ܢܝܫܐ ܪܒܐ ܓܘܪܐ ܝܗܘܐ، ܒܥܝܚ ܗܘܐ ܪܒܐ ܥܒܕܚ ܗܘܐ، ܐܝܢܐ ܠܐ ܡܛܝ ܠܢ ܠܕܗܘ ܢܝܫܐ ܒܫܪܪܐ. ܐܝܢܐ ܡܨܢ ܐܡܪܢ ܩܕ ܬܪܡܝܬܐ ܠܐ ܟܠܝ ܠܗ. ܣܒܒ ܡܨܥܝܘܬܘܟ ܡܨܝ ܠܢ ܠܒܠܚ ܠܗ ܠܩܕܡܐ، ܘܗܕܝܐ ܐܗܐ ܐܝܬܘܬܘܟ ܠܐܟܐ ܘܕܝܪܬܘܟ ܐܚܢܢ ܒܚܫܒܐ ܝܘܚ ܝܠܗ ܚܕܐ ܐܡܝܢܘܬܐ ܕMLDP، ܘܝܗܒܐ ܝܠܗ ܣܒܪܐ ܩܬܢ ܩܕ ܡܨܚ، ܝܥܢܝ ܐܢܬ ܗܘܝܐ ܝܘܬ ܕܐܟܝ ܕܝܠܗ ܡܪܢ ܝܫܘܥ ܡܫܝܚܐ ܒܐܡܪܐ ܩܐ، ܐܕܝܐ ܓܚܟܝ ܚܕܟܡܐ ܐܢܫ̈ܐ، ܐܝܢܐ ܠܐ ܝܘܢ، ܠܐ ܝܠܗ ܪܘܪܒܐ، ܕܝܠܗ ܒܐܡܪܐ ܩܐ ܦܛܪܘܣ ܫܠܝܚܐ، ܐܢܬ ܝܘܬ ܟܐܦܐ ܘܥܠܘܟ ܒܢܢ ܥܕܬܝ. ܐܢܬ ܒܚܙܝܐ ܝܘܚ ܐܝܟ ܒܝܬ ܨܘܒܐ ܗܕܝܐ ܒܫܪܪܐ، ܘܛܘܒܐ ܕܗܘܝ ܠܢ ܟܐܦ̈ܐ ܐܚܪ̈ܢܐ، ܐܝܢܐ ܗܠ ܗܕܝܐ ܚܙܐ ܠܢ ܩܐ ܕܐܝܐ ܬܪܡܝܬܐ، ܐܢܬ ܝܘܬ ܗܘ ܟܐܦܐ ܩܕ ܐܝܡܢ ܕܕܝܪܬ ܬܡܐ ܐܚܢܢ ܐܝܐ ܬܪܡܝܬܐ ܒܢܚ ܠܗ، ܘܡܪܘܚܚ ܠܗ ܘܡܡܛܚ ܠܗ ܠܕܐܢܝ ܢܝܫ̈ܐ ܩܕܡܝ̈ܐ. ܝܥܢܝ ܩܕܡ ܕܐܙܠܚ ܒܘܩܪ̈ܐ ܐܚܪ̈ܢܐ، ܚܫܘܒ ܠܗ ܓܢܘܟ ܚܕ ܡܢ ܕܐܢܝ ܫܘܬܐܣ̈ܐ ܐܬܘܪ̈ܝܐ، ܐܢ ܓܘ ܐܬܪܐ ܐܢ ܓܘ ܓܠܘܬܐ، ܕܐܝܬ ܠܗܘܢ ܚܕܐ ܡܢܬܐ، ܝܥܢܝ ܐܝܬ ܠܗܘܢ ܡܨܝܬܐ ܡܡܘܢܝܬܐ، financial capabilities، ܘܡܪܫܡܠܝ ܥܒܕܝ funding ܩܐ ܬܪܡܝܬܐ. ܐܢ ܐܢܬ ܗܘܬ ܗܘܐ ܓܘ ܚܕܐ ܡܢ ܕܐܢܝ ܡܫܬܐܣܝܬ̈ܐ ܐܘ ܫܘܬܐܣ̈ܐ، ܘܦܘܣܩܢܐ ܗܘܝܐ ܗܘܐ ܠܘܬܘܟ، ܠܟܣܠܘܟ، ܒܣܢܕܬ ܗܘܐ ܗܕܟܐ ܬܪܡܝܬܐ ܕܐܟܝ؟ ܕܠܐ ܗܝܟ ܫܟܘܬܐ، ܕܠܐ ܗܝܟ ܫܟܘܬܐ. ܐܢܐ ܩܕܡܝܬܐ ܩܕܡ ܐܙܠܢ ܠܕܐܘܐ ܦܚܠܬܐ، ܒܥܝܢ ܐܡܪܢܘܟ ܒܣܝܡܐ ܪܒܐ ܩܐ ܠܕܝܬ، ܝܥܢܝ ܗܘܝܐ ܝܘܢ ܗܝܪܢܐ. ܦܪܨܘܦܐܝܬ ܪܒܐ ܝܘܢ ܚܕܝܐ ܩܕ ܗܘܝܐ ܝܘܢ ܗܝܪܢܐ، ܚܪܬܐ ܒܓܢܝ ܐܬܐ ܠܝ ܠܐܟܐ ܘܗܡܘܢܐ ܝܘܢ ܐܝܬ ܠܝ ܚܘܒܐ ܕܐܙܠܢ ܠܩܕܡܐ. ܪܒܐ ܒܘܫ ܚܕܐ ܝܘܢ ܩܕ ܚܒܪ̈ܘܬܝ ܐܚܪ̈ܢܐ ܙܝܕܝ ܡܢܝ ܓܘ ܕܐܘܐ ܚܩܠܐ، ܩܕ ܐܚܪ̈ܢܐ ܥܒܕܚ ܐܘܐ ܫܘܠܐ ܕܥܒܕܐ ܝܘܚ. ܘܐܚܢܢ ܐܝܟ ܒܝܬ ܨܘܒܐ ܡܛܝܒܐ ܝܘܚ ܕܐܬܚ ܝܗܒܚ ܕܘܪܫܐ. ܐܝܐ ܝܠܗ ܪܒܐ ܐܢܢܩܝܬܐ، ܐܝܐ ܝܠܗ ܪܒܐ ܐܢܢܩܝܬܐ. ܐܝܢܐ ܒܥܝܚ ܠܗ ܐܢܫ̈ܐ ܕܦܠܚܚ ܥܡܗ. ܪܒܐ ܕܘܙ ܝܬ. ܐܬܝ ܐܡܝܪܐ ܠܘܟ ܩܕ ܐܝܬܢ ܪܒܐ ܣܒܒ̈ܐ ܒܝܬ ܨܘܒܐ ܕܠܐܟܐ ܒܚܙܝܐ ܝܢܐ ܩܕ إنه ܥܒܕܝ ܠܗ ܐܝܐ ܬܪܡܝܬܐ ܒܐܘܪܚܐ ܕܐܢܫ̈ܐ ܕܐܬܪܐ ܘܓܘ ܐܬܪܐ ܒܓܢܗ ܕܝܗ. ܐܝܐ ܝܠܗ ܐܢܢܩܝܬܐ، ܐܝܢܐ ܡܢܕܪܫ ܠܐ ܡܢܫܝܚ، ܐܘ ܝܠܗ ܚܕ ܫܪܪܐ ܩܕ ܚܝܠܐ ܕܐܢܫ̈ܐ ܫܩܠܝ ܠܗ ܡܢ ܚܕܟܡܐ ܒܝܬ ܨܘܒ̈ܐ ܕܝܢܐ ܬܒܝܠܝ̈ܐ ܘܐܝܬ ܠܗܘܢ، ܝܥܢܝ، ܫܘܡܗܐ ܕܓܢܗ ܘܦܝܫܐ ܝܢܐ ܝܕܝܥܐ، ܝܠܗ ܬܪܝ ܡܢܕܝܢ̈ܐ ܕܚܕ ܡܟܡܠ ܗܘ ܐܚܪܢܐ. ܐܝܐ ܠܐ ܡܢܫܚ ܒܕܘܙܘܬܐ، ܝܥܢܝ. ܡܢ ܗܕܟ، ܝܥܢܝ، ܐܢ ܟܡܒܪܝܕܓ ܐܡܪܐ ܝܠܗ ܩܐܠܢ ܐܚܢܢ ܝܘܚ ܗܝܪܢܐ ܩܕ، ܝܥܢܝ، ܝܗܒܚ ܠܘܟܘܢ، ܐܡܪܚ ܣܢܕܬܐ، support ܥܒܕܚ ܠܘܟܘܢ ܓܘ ܦܠܢ ܩܨܬ، ܦܠܢ ܩܨܬ، ܐܢܐ ܚܫܒܢ ܐܝܐ ܝܠܗ. ܐܢ ܕܝܪܢ ܠܒܘܩܪܘܟ، ܕܠܐ ܗܝܟ ܫܟܘܬܐ، ܕܠܐ ܗܝܟ ܦܘܫܓܐ، ܐܢܐ ܐܢ ܝܘܢ ܓܘ ܚܕ ܫܘܬܐܣܐ ܕܡܬܒܢ ܚܕ ܣܗܡܐ ܐܢܢܩܝܐ ܡܢ ܦܘܠܚܢܐ، ܐܢ ܕܝܠܗ ܡܢ ܓܒܐ ܕܟܣܦܐ، ܐܢ ܡܨܝܬܐ ܐܢܫܝܐ، ܩܕ ܥܒܕܢ ܐܝܐ ܬܪܡܝܬܐ. ܘܦܪܨܘܦܐܝܬ ܒܥܝܢ ܐܡܪܢܘܟ، ܐܢ ܗܘܢ ܓܘ ܚܕ ܫܘܦܐ، ܝܥܢܝ ܗܫܐܝܬ، ܝܥܢܝ ܒܕܝܪܬܝ، ܕܡܨܢ ܗܘܢ ܗܝܪܢܐ، ܝܢ ܡܨܢ، ܠܐ ܡܨܢ، ܡܨܢ ܐܝܐ ܦܣܘܥܬܐ ܘܕܪܢ ܚܝܠܝ ܕܥܒܕܢܗ ܕܠܐ ܗܝܟ ܫܟܘܬܐ. ܒܠܟܐ ܚܕ ܐܚܪܢܐ ܠܐ ܡܨܐ، ܝܥܢܝ ܝܕܥ إنه ܐܢܐ ܠܡܘܕܝ ܣܢܕ ܘܠܡܘܕܝ ܐܬܝܐ، ܐܝܢܐ ܐܢܐ ܒܥܝܢ ܐܡܪܢ ܒܟܠ ܓܠܝܘܬܐ، ܡܢ ܕܗܘ ܝܘܡܐ ܕܡܫܘܪܝܢ ܦܪܡܘܝܐ ܟܡܐ ܐܝܬ ܠܗ ܐܢܢܩܢܝܘܬܐ، ܐܕܝܘܡ ܝܘܡܐ ܚܕ ܒܬܢܢ ܪܒܐ ܙܝܕ ܠܗ ܡܢ ܒܬܪ ܫܘܬܦܬܝ، ܡܢ ܒܬܪ ܫܪܟܬܝ ܓܘ ܕܐܝܐ training course ܡܢ ELDP، ܐܝܓܗ ܕܚܙܐ ܠܝ ܩܕ ܐܢܫ̈ܐ ܗܡܙܘܡܐ ܝܢܐ ܒܚܕ ܫܘܠܐ، ܒܚܕ ܐܢܢܩܝܘܬܐ، ܠܐ ܝܠܗ ܕܐܝ ܐܚܢܝ ܚܫܒܚ ܠܗ ܩܕ ܚܕ ܒܛܝܠܐ ܝܠܗ، ܚܕ ܐܝܬ ܠܗ ܚܘܒܐ ܘܕܐܙܠ ܕܐܬܘ ܡܢ ܚܠܬܝ ܦܠܢ. ܐܢܐ ܪܒܐ ܓܚܟܐ ܝܢܐ ܒܝܝ، ܡܢ ܕܐܙܠ ܪܒܐ ܝܕܥܢ ܝܥܢܝ، ܓܘ ܦܬܝ ܓܚܟܐ ܝܢܐ. ܝܥܢܝ، ܡܘ ܒܥܘܬ ܐܒܐ، ܠܐ ܝܠܗ ܐܘܢ، ܩܨܬ ܠܐ ܝܠܗ ܐܘܢ، ܒܛܠܐ ܩܨܬ ܐܝܟ ܕܐܡܝܪܝ ܗܝܝܘܬܐ. ܡܢ ܗܕܟ ܕܠܐ ܣܟ ܦܘܫܓܐ ܕܠܐ ܗܝܟ ܫܟܘܬܐ، ܝܠܗ ܚܕ ܡܢ ܬܪ̈ܡܝܬܐ ܐܢܢܩܝ̈ܐ ܕܘܠܐ ܕܡܫܟܚܚ ܐܘܪ̈ܚܬܐ ܘܕܢܦܠܚ ܒܬܪܐ ܘܐܙܠܚ ܠܐ ܢܡܪܐ ܫܒܩܚ، ܝܥܢܝ ܫܘܠܢ̈ܐ ܐܚܪ̈ܢܐ، ܐܝܢܐ ܝܠܗ ܚܕ ܡܢ ܬܪ̈ܡܝܬܐ ܐܢܢܩܝ̈ܐ ܕܓܪܓ ܝܗܒܚ ܠܗ ܝܨܝܦܘܬܐ. ܡܝܩܪܐ ܡܝܟܐܝܠ ܚܘܪܐ، ܐܢܐ ܬܚܪܢ ܐܝܡܢ ܐܬܐ ܠܢ ܡܛܠܝܬܐ ܩܕܡܝܬܐ، workshop ܩܕܡܝܬܐ ܕܥܒܝܕܐ ܗܘܐ ܠܢ، ܐܢܬ ܐܝܬ ܗܘܐ ܠܘܟ ܚܒܝܚܘܬܐ، ܐܝܬ ܗܘܐ ܠܘܟ ܚܘܒܐ ܬܡܐ ܘܦܠܝܚܐ ܝܬ ܥܒܝܕܐ ܝܬ ܗܘܐ ܚܕܟܡܐ ܡܢܕܝܢ̈ܐ. ܐܝܢܐ ܚܕܟܡܐ ܐܘܪ̈ܚܬܐ ܙܥܘܪ̈ܐ ܡܘܚܙܐ ܠܢ. ܝܥܢܝ ܒܥܝܢ ܡܢܕܝ ܩܕܡܝܐ ܕܐܡܪܢ، ܐܚܢܢ ܕܝܘܚ ܒܐܡܪܐ ܠܐ ܚܫܒܐ ܠܗ ܠܩܕܡܐ ܐܝܟ ܕܒܥܝܚ ܗܘܐ، ܠܐ ܝܗܘܐ ܩܕ ܠܝܬ ܗܘܐ ܫܘܬܐܣ̈ܐ. ܩܐ ܛܘܦܣܐ ܩܢܛܪܘܢ ܡܪܕܘܬܢܝܐ ܐܬܘܪܝܐ ܕܢܘܗܕܪܐ ܗܘܐ ܠܗ ܪܒܐ ܡܥܕܪܢܐ. ܐܝܢܐ ܐܝܟ ܓܘܕܐ ܕܥܒܘܕܐ ܠܐ ܡܨܝ ܠܢ، ܝܥܢܝ، ܡܛܚ ܠܕܐܝܢ. ܝܥܢܝ ܫܘܬܐܣܐ ܐܝܬ ܗܘܐ ܡܥܘܕܪܗ ܒܡܨܝܬܐ، ܠܐ ܫܟ. ܝܥܢܝ ܒܠܟܐ ܕܗܘܝܐ ܡܨܝܬܐ ܡܬܘܚܒܬܐ، ܐܝܢܐ ܡܥܘܕܪܗ. ܠܐ ܫܟ. ܐܚܢܢ ܒܥܝܚ ܫܘܬܐܣ̈ܐ ܕܡܨܚ ܦܠܚܚ ܡܢܝܗܝ ܐܝܟ ܒܝܬ ܨܘܒܐ، ܘܗܘܝܐ ܗܘܐ ܚܕ ܦܘܠܚܢܐ ܩܘܝܐ، ܘܡܨܚ ܡܛܚ ܠܦܪܨܘܦܐ ܡܐܟ ܡܝܟܐܝܠ. ܥܠܝܡ̈ܐ، ܥܠܝܡܬ̈ܐ، ܘܢܝܫܐ ܝܗܘܐ ܕܒܥܝܚ ܗܘܐ ܢܝܚܐ ܢܝܚܐ ܕܐܬܝ ܗܘܐ ܕܐܟܝ ܐܬܐ ܠܘܟ، ܘܢܝܚܐ ܢܝܚܐ ܠܐ ܐܚܟܝ ܐܬܝ ܥܒܕܝ ܕܘܪ̈ܝܬܐ، courses، ܐܝܢܐ ܩܪܝ. ܒܥܝܚ ܡܢ ܐܬܪܐ ܦܠܛܝ ܪ̈ܒܢܐ ܘܦܠܛܝ ܡܠܦܢ̈ܐ، master degrees ܘPhD ܒܕܐܗܐ ܠܫܢܐ. ܐܝܢܐ ܒܘܩܪܐ ܒܚܫܒܢ ܡܢ ܩܕܡ ܐܚܪܝܐ، ܐܚܪܝܐ ܒܫܒܩܢ ܐܢܬ ܒܚܐܪܘܬܘܟ ܐܡܪܬ ܗܘ ܡܢܕܝ ܕܐܢܬ ܒܥܝܬ. ܐܝܢܐ ܡܢ ܩܕܡ ܕܗܘ ܐܚܪܝܐ، ܐܢ ܕܐܢܐ ܡܛܠܝܬ̈ܐ ܐܬܐ ܠܢ ܝܗܒܠܢ ܪܫܐ ܩܢܝܐ. ܘܢܝܫܐ ܝܗܘܐ ܥܒܕܚ ܗܘܐ ܡܛܠܝܬ̈ܐ ܐܚܪ̈ܢܐ، ܡܛܠܝܬ̈ܐ ܐܚܪ̈ܢܐ، workshops ܐܚܪ̈ܢܐ. ܐܝܢܐ ܕܐܟܝ ܕܐܡܝܪܢ، ܝܥܢܝ، ܠܐ ܚܙܐ ܠܢ ܚܒܝܚܘܬܐ ܡܢ ܥܡܐ، ܠܐ ܡܢ ܫܘܬܐܣ̈ܐ، ܡܢ ܥܒܘܕ̈ܐ. ܡܢ ܕܐܢ ܪܫܐ ܩܢܝܐ ܕܡܛܠܝܬ̈ܐ، ܘܗܕܝܐ ܐܬܐ ܠܘܟ ܠELDP ܕܝܠܗ، ܝܥܢܝ، ܚܕܐ ܬܪܡܝܬܐ، ܚܕ ܫܘܬܐܣܐ ܕܦܠܚܚ ܒܩܪܝܒܘܬܐ ܡܢܗ، ܠܐ ܝܠܗ ܐܚܟܝ ܠܫܢܢ ܐܘ ܠܟܠܗ ܠܫܢ̈ܐ ܡܫܘܓܙܡܐ. ܐܝܟܐ ܕܐܚܢܢ ܓܘ ܒܝܬ ܨܘܒܐ ܕܟܡܒܪܝܕܓ ܠܫܢܢ ܒܠܚܘܕ ܝܘܚ ܦܠܚܐ ܠܫܘܓܙܡܐ ܕܠܫܢܢ. ܘܐܝܢܐ ܐܘܐ ܝܠܗ ܚܕ ܫܘܬܐܣܐ ܕܡܕܠܘܠܐ ܝܠܗ ܒܠܫܢ̈ܐ ܡܫܘܓܙܡܐ. ܡܢ ܕܐܢ ܪܫܐ ܩܢܝܐ ܘܠܐܟܐ ܟܡܐ ܦܘܪܫܘܢܝܐ ܓܘܪܐ ܚܙܐ ܠܘܟ؟ ܡܢܕܪܫ ܚܕ ܡܢ ܒܘܩܪ̈ܐ ܐܢܢܩܝ̈ܐ ܕܘܙܘܬܐ، ܡܢ ܣܒܒ ܗܘ ܡܢܕܝ ܕܦܪܨܘܦܐܝܬ، ܝܥܢܝ ܗܡܘܢܐ ܝܘܢ ܐܢܬ ܐܝܬܠܘܟ ܝܕܥܬܐ ܒܝܗ، ܒܣ ܐܢܐ ܠܝܬ ܗܘܐ ܠܝ ܗܝ ܨܠܡܢܬܐ. ܩܕ ܐܕܝܘܡ ܝܘܡܐ ܡܣܠܐ ܕܬܟܢܘܠܘܓܝܐ ܘܣܝܪܬܐ ܒܠܫܢܐ ܝܠܗ ܚܕ ܡܢܕܝ ܕܠܐ ܨܠܡܢ ܠܗ ܐܢܫܐ. ܝܥܢܝ ܐܢ ܡܫܪܝܐ ܡܢ ܓܒܐ ܕܡܘܠܘܦܢ ܕܐܟܝ ܡܦܠܚܝܬܘܢ، ܐܡܪܚ ܡܐܢ̈ܐ ܕܡܣܓܠܢܬܐ ܕܩܠܐ. ܡܘܕ تقنية ܐܝܬܢ ܘܡܘܕ ܫܟܠ̈ܐ ܘܦܨܠ̈ܐ ܦܪ̈ܝܫܐ ܘܐܘܪ̈ܚܬܐ ܘܡܘܕ ܐܡܪܚ، ܝܥܢܝ ܐܝܬܢ ܬܡܐ ܚܕ ܝܘܠܦܢܐ ܦܪܝܫܐ ܩܐ ܕܝܗ. ܗܠ ܕܫܟܠ̈ܐ. ܐܘܐ ܦܠܛ ܚܕ ܡܢܕܝ، ܠܐ ܝܠܗ ܚܕ ܡܢܕܝ ܒܪܩܘܒܠ ܡܘ، ܚܘܪܙܐ ܦܪܝܫܐ ܕܐܝܬܢ ܓܘ computer. ܝܥܢܝ ܐܝܬܢ ܚܕܟܡܐ apps ܦܪ̈ܝܫܐ ܗܝܟ ܠܐ ܝܘܢ ܨܘܠܡܢ ܐܠܗ. ܝܥܢܝ ܒܝܗܒܝ ܠܝ ܚܕ link، ܒܐܙܠܢ ܐܠܗ ܕܝܗ ܕܝܠܗ ܚܕ program ܦܪܝܫܐ، ܩܕ ܐܢ ܐܢܬ ܡܚܘܒܐ ܝܘܬ ܥܒܕܬ ܚܕ lexicon. ܗܘ lexicon ܠܐ ܡܢܕܝ ܕܐܝܐ ܐܢܫܐ ܒܪܩܘܒܠܗ إنسان. ܠܐ. ܝܥܢܝ ܒܐܪܝܟܬܐ ܕܗܘ ܚܒܪܐ، ܫܩܠܬ ܫܪܫܐ ܕܝܗ ܘܫܩܠܬ ܫܡܐ ܘܫܩܠܬ، ܝܥܢܝ ܝܠܗ ܚܕ ܦܫܝܛܐ، ܝܠܗ ܝܢ ܐܡܪܚ ܡܪܟܒܐ، ܡܪܟܒܐ ܩܕܡܝܐ ܘܬܪܝܢܐ. ܡܘܕ ܐܪܝܟܬܐ ܕܐܝܬܢ ܨܠܡܢܬ ܠܗ ܓܘ ܚܕ ܠܫܢܐ ܕܐܟܝ ܦܠܛ ܠܗ ܠܡܠܬܐ ܘܠܫܡܐ ܘܠܐܬܘܬܐ ܘdetails ܕܝܗ، ܐܝܬܢ ܬܡܐ ܚܕ ܚܘܪܙܐ ܦܪܝܫܐ، ܠܐ ܚܕ ܚܘܪܙܐ ܘܬܪܝ. ܥܣܪܝ ܕܚܘܪܙܐ ܐܢܫ̈ܐ ܝܠܝܦ̈ܐ ܕܝܢܐ ܡܨܝܢ̈ܐ ܒܫܘܠܢ̈ܐ ܬܩܢܝ̈ܐ ܕcomputer ܦܪܝܫܐܝܬ، ܘܕܝܢܐ ܗܪ ܒܗܝ ܥܕܢܐ ܐܢܫ̈ܐ ܡܕܝܠܢ̈ܐ ܕܠܫܢܐ، ܓܡܝܥܐ ܠܚܕܕܐ، ܡܘܬܒܐ ܚܕ ܚܘܪܙܐ ܦܪܝܫܐ. ܝܥܢܝ ܡܢ ܗܕܟ ܚܙܐ ܠܝ ܚܕܟܡܐ ܚܘܪܙܐ ܕܠܝܬ ܠܝ ܨܠܡܢܬܐ ܩܐܠܗ، ܕܠܝܬ ܗܘܐ ܠܝ ܦܚܠܬܐ ܨܠܡܢܬܐ ܩܐܠܗ، ܩܕ ܐܕܝܘܡ ܝܘܡܐ ܐܝܬ ܡܨܝܬܐ ܚܕ ܕܢܐ ܡܢ ܕܘܟܬܐ ܕܝܗ، ܒܐܘܪܚܐ ܕinternet، ܒܐܘܪܚܐ ܕܐܢܝ ܚܘܪܙܐ ܦܪܝܫܐ، ܡܨܬ ܦܠܚܬ ܩܐ ܚܡܝܬܐ ܕܠܫܢܐ، ܘܦܝܫܝ ܬܡܐ ܓܘ، ܐܢܬ ܡܢ ܕܘܟܬܘܟ ܓܘ ܡܪܓܐ ܚܬܝܐ، ܝܢ ܡܪܓܠܝܐ ܐܡܪܚ، ܝܢ ܒܠܢܒܘܣ، ܝܢ ܠܐ ܝܕܥܢ ܐܝܟܐ، ܝܢ ܒܪܘܪ، ܝܢ ܬܫܝܫ، ܡܣܓܠܬ ܠܗ ܩܐ ܕܗܘ ܐܢܫܐ، ܓܘ ܕܐܢ دقائق ܡܫܕܪܬ ܠܗ ܩܕ ܦܐܫ ܓܘ أرشيف، ܩܕ ܦܐܫ ܚܙܝ ܩܐ ܟܡܐ ܫܢ̈ܐ، ܩܐ ܐܡܝ̈ܐ ܕܫܢ̈ܐ. ܘܕܚܙܝ ܠܗ ܟܡܐ ܒܥܝܬ ܐܢܬ، ܐܠܦܝ̈ܐ ܒܥܝܬ، ܝܥܢܝ، ܘܐܢܫ̈ܐ ܕܝܢܐ ܝܨܝܦ̈ܐ، ܝܥܢܝ ܩܕ ܥܒܕܝ ܠܗ دراسة، ܩܕ ܗܓܝ ܠܗ، ܩܕ ܩܪܝ ܠܗ. ܐܝܢܐ ܟܠܢܐܝܬ ܗܘ ܡܢܕܝ ܐܢܢܩܝܐ ܝܠܗ، ܝܢܐ ܚܡܝܬܐ ܕܝܗ. ܡܢ ܠܐܟܐ، ܗܠܒܬ، ܝܥܢܝ ܐܡܪܘܟ، ܝܗܘܐ ܚܕ workshop ܒܠܟܐ basic ܡܢܕܝܢ̈ܐ ܐܣܣܝ̈ܐ ܬܡܐ ܝܠܝܦܚ ܠܗ، ܕܐܝܬܢ ܩܐ ܡܨܝܢܘܬܐ ܕܚܡܝܬܐ ܘܢܛܪܬܐ ܕܚܕ ܠܫܢܐ، ܐܝܢܐ ܓܘ ܕܐܝܐ ܐܝܬܢ ܚܕ ܡܢܕܝ ܪܒܐ ܪܘܝܚܐ، ܚܕ ܡܢܕܝ ܪܒܐ ܥܡܘܩܐ، ܡܨܥ̈ܐ ܦܪ̈ܝܫܐ، ܡܐܢ̈ܐ ܦܪ̈ܝܫܐ، ܦܪܝܫܐ ܐܕ ܐܝܟ ܕܐܡܪܝ ܣܝܪܬܐ ܒܝܠ ܬܪܝ ܡܢܕܝܢ̈ܐ. ܬܩܢܝܘܬܐ ܕcomputer ܘܒܠܫܢܐ، ܕܐܟܝ ܡܨܬ ܦܠܚܬ ܓܘ مسألة ܕlexicon، ܕܐܟܝ ܡܨܬ ܓܒܬ ܦܠܚܬ ܓܘ ܩܨܬܐ ܕphonetic، ܕܩܠܐ. ܩܠܐ ܦܪ̈ܝܫܐ، ܕܐܟܝ ܡܬܒܬ ܠܗܘܢ ܓܘ ܬܘܩܢ̈ܐ ܦܪ̈ܝܫܐ ܕcomputer ܩܕ ܐܡܪܬ ܦܪܫܘܢܝܐ ܕܕܐܘܐ ܡܢ ܕܐܘܐ ܡܘܕܝ ܝܠܗ. ܕܐܟܝ ܡܨܬ ܡܬܒܬ ܫܟܠܐ ܕܡܝܐ ܕܘܪܕܐ، ܡܝܐ ܕܓܠܠܐ. ܒܚܕ ܐܘܪܚܐ ܡܬܒܬ ܠܗܘܢ ܩܕ ܗܘܝ ܩܐܠܘܟ ܩܕ ܕܪܬ ܒܬܪܗ، ܡܚܙܬ ܠܗܘܢ ܩܐ ܐܢܫ̈ܐ ܐܝܟܐ ܕܝܢܐ. ܘܗܪ ܒܗܝ ܥܕܢܐ ܚܡܬ ܠܗܘܢ، ܗܪ ܒܗܝ ܥܕܢܐ ܡܕܝܬ ܒܗܣܐ، ܐܘܪ̈ܚܬܐ ܦܪ̈ܝܫܐ ܕܐܟܝ ܡܚܙܬ ܝܘܡܐ ܬܪܝ ܕܚܠܘܠܐ ܕܐܬܘܪ̈ܝܐ ܕܐܟܝ ܒܪܐ. ܘܦܐܫ ܒܚܕ ܐܘܪܚܐ ܪܒܐ ܝܘܠܦܢܝܬܐ ܚܘܡܝܐ، ܘܦܐܫ ܡܘܚܙܝܐ ܒܚܕ ܐܘܪܚܐ ܪܒܐ ܝܘܠܦܢܝܬܐ ܩܐ ܕܐܢܝ ܕܡܚܒܬ ܘܩܐ ܕܐܢ ܐܢܫ̈ܐ ܕܝܢܐ ܡܕܝܠܢ̈ܐ ܘܕܝܢܐ ܝܨܝܦ̈ܐ ܘܕܒܥܝ ܕܪܫܝ ܠܗ ܒܥܝ ܗܓܝ ܠܗ. ܐܝܬܢ ܪܒܐ ܐܘܪ̈ܚܬܐ، ܪܒܐ ܒܣܝܡ̈ܐ، ܪܒܐ ܚܡܘܠܐ، ܪܒܐ، ܐܡܪܬ، ܐܢܐ ܒܗܝ ܐܘܪܚܐ ܡܨܢ ܦܠܚܢ ܪܒܐ ܩܕ ܚܡܢ ܚܕܟܡܐ ܣܗܡ̈ܐ ܪܒܐ ܐܢܢܩܝ̈ܐ ܡܢ ܝܪܬܘܬܝ ܘܡܢ ܡܪܕܘܬܝ. ܡܝܩܪܐ ܡܝܟܐܝܠ، ܛܠܒܚ ܩܐܠܘܟ ܟܘܫܪܐ ܐܡܝܢܐ، ܘܐܝܬܠܢ ܣܒܪܐ ܩܕ ܗܘܬ ܦܝܫܢܐ ܓܘ ܕܐܝܐ ܚܩܠܐ ܘܦܠܚܬ، ܣܒܒ ܒܫܪܪܐ ܐܝܐ ܚܩܠܐ ܣܢܝܩܬܐ ܝܠܗ ܠܐܢܫ̈ܐ ܡܚܘܬܘܟ ܕܗܘܝ ܦܠܚܐ ܥܠܘܗ ܘܦܪܝܫܐܝܬ ܡܢ ܓܘ ܐܬܪܐ. ܐܢܐ ܪܒܐ ܒܚܕܝܐ ܝܘܢ ܕܝܘܬ ܗܘܝܐ ܥܡܢ ܘܗܘܐ ܠܗ ܐܝܐ ܐܦܬܐ، ܐܝܐ ܦܪܣܬ ܩܕ ܡܨܚ ܥܒܕܚ ܐܝܐ ܡܩܒܠܢܘܬܐ، ܘܡܢ ܓܒܝ ܠܐܟܐ ܒܛܥܢܐ ܝܘܢ ܡܢܬܐ ܡܢܘܟ ܒܛܝܒܘܬܐ، ܘܫܠܡܝ ܘܐܝܩܪܝ ܩܐ ܟܠܗ ܡܦܪ̈ܓܢܐ ܘܡܐܩܦܢ̈ܐ ܕܕܦܐ ܢܘܠܝܐ ܕܗܓܝܢܐ ܐܬܘܪܝܐ. ܗܘܝܬܘܢ ܪܒܐ ܒܣܝܡ̈ܐ ܘܡܢܝ ܦܘܫܘܢ ܒܫܝܢܐ، ܒܫܒܩܢ ܡܠܬܐ ܐܚܪܝܬܐ ܥܡ ܡܝܩܪܐ ܘܚܒܪܐ ܫܪܝܪܐ ܡܝܟܐܝܠ ܒܢܝܡܝܢ، ܐܢ ܐܝܬܠܘܟ ܡܠܬܐ ܐܚܪܝܬܐ ܕܒܥܝܬ ܡܩܪܒܬ ܘܚܙܝܬ ܡܢܕܝ ܐܠܨܝܐ، ܘܒܫܒܩܚ ܠܗ ܗܪ ܐܢܬ ܚܬܡܬ ܠܗ ܐܗܐ ܚܘܪܙܐ ܡܝܟܐܝܠ ܚܝܝ. ܬܘܬ ܒܣܝܡܐ ܪܒܐ ܪܒܐ، ܐܢܐ ܡܢ ܓܒܝ ܒܘܫ ܚܕܝܐ ܝܘܢ ܕܩܕܡܝܬܐ ܗܘܐ ܠܗ ܦܪܣܬ إنه ܬܦܩܢ ܒܝܘܟ ܘܚܕܐ ܣܚܒܪܬܐ ܪܒܐ ܒܣܝܡܬܐ ܩܐ ܒܝܬ ܥܬܝܩ̈ܐ ܕBritish، ܕܒܪܝܛܢܝܐ، ܕܝܘܚ ܡܚܕܕܐ، ܘܚܕ ܕܘܪܫܐ ܪܒܐ ܒܣܝܡܐ ܗܪ ܝܗܘܐ ܓܘ ܠܫܢܐ. ܒܣܝܡܐ ܪܒܐ ܩܐ ܚܒܪ̈ܘܬܐ ܕܗܓܝܢܐ ܐܬܘܪܝܐ ܘܩܐ ܟܠܗ ܚܙܝܢ̈ܐ ܐܝܩܪܐ ܐܝܬܠܝ. ܠܐ ܒܥܝܢ ܗܘܝܐ ܚܕ ܬܢܝܬܐ، ܝܗܒܠ ܗܘܐ ܠܘܟ ܚܕܟܡܐ ܛܘܦܣ̈ܐ ܩܕ ܕܐܟܝ ܐܝܓܗ ܕܟܠܗ ܠܥܙ̈ܐ ܡܚܡܚ ܠܗܘܢ ܘܡܕܥܚ ܒܗܣܐ، ܠܐܟܐ ܐܝܬܠܢ ܚܕ ܡܢܕܝ ܡܘܦܠܚܐ ܠܐܟܐ ܡܘܢܫܝܐ ܝܠܗ، ܐܢܐ ܐܝܬ ܚܕ ܚܒܪܐ ܕܗܝܟ ܓܗܐ ܠܐ ܚܕ ܚܒܪܐ ܐܚܟܝ ܬܚܪܢ ܪܒܐ ܝܠܗ، ܦܚܠܬܐ ܒܠܟܐ ܫܩܠܢ ܪܒܐ. ܝܥܢܝ، ܗܠ ܐܕܝܐ ܬܚܪܢܐ ܚܒܪܐ ܕܪܝ ܐܝܕܝ، ܕܐܟܝ ܡܒܝܢ ܩܐ ܡܬܘ̈ܬܢ ܛܘܪܐ ܚܕ ܡܢܕܝ ܪܒܐ ܢܘܟܪܝܐ. ܪܝ ܐܝܕܝ، ܝܥܢܝ، ܡܐ ܟܐ ܡܘܬܝܐ ܠܘܟ ܒܥ ܒܐܝܐ ܪܝ، ܐܚܢܝ ܝܕܥܚ ܕܘܩ ܐܝܐ. ܐܝܢܐ ܚܒܪܐ ܕܪܝ ܓܘ ܡܬܘ̈ܬܐ ܛܘܪܐ ܟܐ ܡܦܠܚܝ ܠܗ ܥܣܪ̈ܝܐ ܕܫܘܦܢ̈ܐ. ܟܐ ܐܡܪܝ ܐܪܝܢܐ، ܘܟܐ ܐܡܪܝ ܡܣܬܐ ܡܘܪܝܬܐ، ܘܟܐ ܐܡܪܝ ܓܘܠܐ ܦܪܝܩܐ ܟܐ ܡܪܝ ܠܗ، ܡܥܪܝ ܠܗ، ܘܝܘܡܐ ܐܪܝܐ ܝܠܗ، ܟܠܗ ܝܢܐ ܚܒܪܐ ܡܢ ܕܒܩܐ. ܚܕ ܡܢܕܝ ܪܚܝܩܐ ܡܚܕܕܐ، ܝܘܡܐ ܐܪܝܐ، ܝܘܡܐ ܕܒܩܝ ܠܗ، ܝܥܢܝ. ܓܘܠܐ ܦܪܝܩܐ ܡܕܒܩܝ ܠܗ ܒܚܕܕܐ. ܘܡܣܬܐ ܡܘܪܝܬܐ ܣܒܒ ܗܘܐ ܚܠܝܐ ܘܟܐ ܡܕܒܩܝ ܠܗ ܒܚܕܕܐ. ܘܡܢܕܝ ܒܘܫ ܐܢܢܩܝܐ إنه ܡܛܪܐ، ܕܐܡܪܚ ܠܗ ܒܚܕ ܫܟܠܐ ܡܢ ܫܟܠܐ ܐܪܝܢܐ، ܡܢ ܣܒܒ ܝܠܗ ܚܕ ܡܢܕܝ ܝܘܠܦܢܝܐ. ܡܛܪܐ ܡܐܝܟܐ ܐܬܝܐ؟ ܗܘܓܐ ܟܐ ܐܣܩ ܓܘ ܫܡܝܐ، ܬܡܐ ܐܝܬܢ ܚܕܟܡܐ ܝܠܗ ܒܘܫ ܩܪܪܬܐ، ܟܐ ܡܚܐ ܠܚܕܕܐ، ܟܐ ܕܒܩ ܒܚܕܕܐ، ܟܐ ܦܐܫ ܐܪܝܢܐ. ܐܪܝܢܐ ܝܠܗ ܐܬܝܐ ܡܢ ܪܐ، ܪܐ ܘܪܐ ܠܗ ܘܪܝ ܐܝܕܝ. ܪܝ ܐܝܕܝ ܝܠܗ ܪܒܐ ܗܣܢܝܝ، ܐܝܢܐ ܐܪܝܢܐ ܦܝܫܬܐ ܝܠܗ، ܝܥܢܝ، ܬܚܪܢ ܗܠ ܐܕܝܐ ܐܠܗܐ ܡܢܝܚ ܠܗ ܒܒܝ ܘܟܠ ܚܕ ܡܝܬܐ. ܓܘ ܡܬܘ̈ܬܐ ܕܥܢܟܒܐ ܝܢ ܕܫܬܐ ܟܐ ܐܡܪܝ ܠܐ ܝܘܬ ܡܚܘܝܐ. ܝܥܢܝ ܠܐ ܝܘܬ ܡܒܝܘܢܐ، ܠܐ ܝܘܬ ܡܘܚܙܝܐ. ܗܠ ܐܕܝܐ ܬܚܪܢ ܐܢ ܚܕ ܗܡܙܘܡܐ ܝܬܘܐ ܒܕܪܝܐ ܘܥܪܒܐ ܘܐܝܐ ܐܝܬܢ ܠܝܬܢ. ܒܒܝ ܡܚܐ ܗܘܐ ܠܗ ܐܝܕܐ ܕܚܕ ܚܘܬ ܚܘܢܐ ܒܥܐ ܚܙܐ ܒܛܢܬܐ ܝܠܗ ܝܢ ܠܐ، ܐܡܪ ܗܘܐ ܗܘܠܗ ܡܚܘܫܐ، ܗܘܠܗ ܡܚܘܬܐ. ܝܥܢܝ ܡܘ؟ ܗܘܠܗ ܡܒܝܢܬܐ. ܚܒܪܐ ܕܡܚܘܐ ܒܕܐܘܐ ܫܟܠܐ ܟܣܠܢ ܓܘ ܡܬܘ̈ܬܐ ܝܗܘܐ ܪܒܐ ܢܘܟܪܝܐ، ܠܐ ܝܘܚ ܝܠܝܦܐ ܫܡܝܥܐ ܠܗ. ܐܢ ܚܕ ܥܕܢܐ ܐܡܪ ܗܘܐ ܠܝ ܩܐ ܕܗܘ ܝܘܡܐ، ܠܐ ܩܐ ܐܕܝܘܡ. ܝܥܢܝ ܐܡܪ ܗܘܐ ܩܐ ܝܡܝ، ܠܐ ܝܘܬ ܡܚܘܝܐ ܚܠܬܝ ܐܣܡܪ. ܒܒܝ ܐܝ ܡܐܝܟܐ ܡܘܬܝܐ ܠܘܟ ܡܚܘܝܐ ܡܘܕܝ ܝܠܗ؟ ܐܝܢܐ ܒܟܠ ܣܢܝܘܬܐ ܐܡܪܝ ܗܘܐ ܐܝ ܗܘܠܗ ܡܚܘܬܐ. ܒܥܝܢ ܐܡܪܢ ܚܒܪ̈ܢܐ ܐܢܝ ܝܢܐ، ܐܟܐ ܡܦܠܚ ܠܗ ܚܕ ܫܟܠܐ، ܬܡܐ ܡܦܠܚ ܠܗ ܚܕ ܫܟܠܐ. ܡܢ ܗܕܟ ܒܥܝܢ ܐܚܟܝ ܥܒܕܢ ܗܘܐ ܬܚܘܝܬܐ ܠܗܡܙܡܬܘܟ ܩܕ ܗܘ ܠܫܢܐ ܝܠܗ ܟܠ ܫܘܦܢ̈ܐ ܠܐ ܙܐ ܦܪܝܫܐ ܝܢܐ. ܡܢܕܝ ܐܚܪܝܐ ܒܥܝܢ ܐܡܪܢ، ܠܐ ܒܥܝܢ ܡܒܝܢܐ ܩܐ ܥܩܘܢ̈ܐ ܘܚܙܝܢ̈ܐ ܕܕܦܐ ܕܗܓܝܢܐ ܐܬܘܪܝܐ ܩܕ ܐܚܢܢ ܪܒܐ ܝܘܚ ܡܪܘܚܐ ܠܗ ܘܥܒܕܠܗ ܡܪܘܪܬܐ ܩܨܬ ܐܢܢܩܝܘܬܐ ܕܕܐܘܐ، ܐܝܢܐ ܕܘܙܘܬܐ ܝܠܗ ܐܝܟ ܕܐܡܪܝ ܚܡܝܬܐ ܕܠܥܙܐ ܘܡܫܛܪܬܐ، ܝܥܢܝ توثيق ܕܝܗ، document ܕܝܗ، ܝܠܗ ܕܠܐ ܗܝܟ ܫܟܘܬܐ ܚܕ ܣܗܡܐ ܐܢܢܩܝܐ ܡܢ ܚܡܝܬܐ ܕܠܫܢܢ، ܚܕ ܣܗܡܐ ܐܢܢܩܝܐ ܡܢ ܚܡܝܬܐ ܕܝܪܬܘܬܢ ܘܡܪܕܘܬܢ ܘܗܪ ܒܗܝ ܥܕܢܐ ܗܝܝܘܬܢ. ܪܒܐ ܬܘܝܐ ܡܚܕܝܢܬܐ ܕܚܒܪ̈ܘܬܝ ܐܚܪ̈ܢܐ ܐܬܝ ܠܩܕܡܐ ܕܦܠܚܚ ܡܚܕܕܐ ܓܘ ܕܐܘܐ ܚܩܠܐ، ܘܒܥܝܢ ܬܢܢ ܘܐܡܪܢ ܩܕ ܚܕ ܐܝܟ ܡܝܩܪܘܬܘܟ ܡܝܩܪܐ ܢܝܢܐ، ܐܝܬܠܘܟ ܚܕ ܕܘܟܬܐ ܥܠܝܬܐ ܓܘ ܚܕ ܡܢ ܒܝܬ ܨܘܒ̈ܐ ܪܒܐ ܡܫܡܗܐ ܓܘ ܕܘܢܝܐ، ܘܥܡ ܚܒܪ̈ܘܬܐ ܐܚܪ̈ܢܐ ܗܠܒܬ، ܝܥܢܝ ܫܟܝܪܐ ܐܠܗܐ ܐܝܬܠܢ ܗܕܝܐ، ܩܕ ܡܚܙܘܝܐ ܝܢܐ ܗܙܝܪܘܬܝܗܝ ܩܕ ܗܘܝ ܣܢܕܢ̈ܐ ܩܐ ܗܕܟܐ ܬܪܡܝܬܐ. ܐܢܐ ܚܫܒܢ ܐܝܐ ܝܠܗ ܚܕ ܦܘܪܣܐ ܕܠܐ ܓܪܓ ܬܠܩܐ، ܘܒܗܘܝܐ ܗܝܪܢܬܐ ܪܒܐ ܩܕ ܐܝܐ ܬܪܡܝܬܐ ܐܙܠܐ ܠܩܕܡܐ، ܘܠܐ ܒܨܘܪܐ ܡܨܚ ܚܡܚ ܚܕ ܡܢܕܝ ܙܥܘܪܐ ܡܢ ܚܕ ܥܘܬܪܐ ܪܒܐ ܚܝܠܢܐ ܕܐܝܬܠܢ ܓܘ ܠܫܢܢ، ܓܘ ܡܪܕܘܬܢ، ܓܘ ܦܢܝܬܐ ܕܝܢ، ܓܘ ܐܪܥܬܐ ܕܓܘܗ ܒܚܝܐ ܝܘܚ. ܒܫܒܩܐ ܝܘܚ ܐܢ ܐܪܥܬܐ، ܬܠܘܩܐ ܝܘܚ ܚܕ ܡܢܕܝ ܪܒܐ ܓܘܪܐ. ܡܕܡܝܪܬ ܐܢܐ ܒܚܬܡܢܐ ܒܥܝܢ ܐܡܪܢ ܩܐ ܟܠܗ ܚܙܝܢ̈ܐ ܕܝܗܘܐ ܡܢܢ ܠܕܐܝܐ ܦܐܬܐ ܕܗܓܝܢܐ ܐܬܘܪܝܐ، ܩܐ ܦܠܚ̈ܐ ܚܒܪ̈ܘܬܐ ܓܘ ܗܓܝܢܐ ܐܬܘܪܝܐ، ܗܘܝ ܒܣܝܡ̈ܐ ܪܒܐ ܪܒܐ ܠܕܐܝܐ.